ཨེ་པེགས་བོ་ཌི་ཕྱོགས་ནེ་ལ་དྭགས་སི་མི་མང་ཚང་མ་ལ་ཇུ་ལེ་ཞུས་ཏེ། ཏེ་ནེ་དེ་རིང་ངི་ཨི་པྲེས་ཀོན་ཕ་རེནས་པོ་མདང་ཉེ་ཐུབ་ཅིག་རང་ཨི་ནལ་ཏེ་ཚེས་པ་4འ་ལྡི་ལི་ནང་ང་ཧོམ་མི་ནིས་ཊྲི་ནང་ང་ཏེ་ནེ་ཞལ་ལྟ་སོང་ཁན་ནི་སྐོར་ལ་ཨིན་པིན། ཀ་བོ་ང་ཞེ་དེ་ཞག་ལྡི་ལི་ཡ་མི་ཊིང་ཚར་ཏེ་སྟིང་ནེ་ཞུས་པིན། ང་ཞ་ལེ་ཡ་ཡོངས་ཏེ་ཏེ་ནེ་ཞིབ་གསལ་ཅོས་ཏེ་ཏེ་ནེ་མི་ཊིང་ནང་ཅི་སོང་ཟེར་ཁན་བོ་ང་ཞེ་ཞུན་ཟེར་པིན་ལ་དྭགས་སི་མི་མང་ལ། ཏེ་ནེ་ཏེ་ན་ཚིར་ཀ་ནང་བཞིན་དེ་རིང་ངི་པྲེས་ཀོན་ཕ་རེནས་པོ་ཅོས་ཏེ་ཨིན། ཏེ་ནེ་མི་ཊིང་དུས་རྒྱུན་ཙོགས་ལ་ཀ་ཟུག་ཞིག་ག་ཆད་ཏེ་ན་ཙོགས་ཤིག་ག་འགོ་ཟུག་པོ་སོང་། ཨིན་ནའང་ཏེ་ནེ་སྤེ་ར་བོ་ཅི་ཀ་ཆ་གོས་ཤེས་པིན་ཟེར་ན། ཏེ་ནེ་དེ་ཞག་ང་ཏང་ཏེ་ནེ་ཧོམ་མི་ནིས་ཊྲི་ཟེར་ཁན་ནང་བཞིན་ང་ཏང་ཌི་མཱནྜ་ཉིས་ཀའི་ཀ་ཆེན་མོ་ཉིས་ཀའི་ཀ་ཀ་བོ་སི་ཊེཊ་ཧུཌ་ནང་སིགས་ཤེ་ཌུལ་ཨིན་པིན། ཏེ་ཀ་ང་ཏང་ངི་དྲབ་པར་པོ་ཟལ་ཅིག་གོ་ཝར་མེནཊ་ལ་བཏང་སྟེ་ཨིན་པིན། ཏེ་ནེ་ཏེ་ན་བོའི་ཀ་ང་ཏང་སྤེ་ར་ཆ་གོས་ཤེས་ཡོད་པིན། ཡང་གོ་ཝར་མེནཊ་ནེ་ང་ཞ་རེ་བ་ཡོད་པིན་ཏེ་བོའི་ཀ་ཏེ་ནེ་ཅི་ཁོང་ནེ་བསམ་པ་ཨིན། ཏེ་ནེ་ཅི་ཁོ་བོ་དང་དྲབ་པར་པོ་ཟལ་ཅིག་གོ་ཝར་མེནཊ་ནི་ཕྱོགས་ནང་ཁྱོང་ཅེས་ཨིན་པིན། ཨིན་ནའང་ཏེ་ནེ་ཨིན་ན་ཌི་མཱནྜ་ཉིས་ཀའི་ཏེ་ནེ་ནེ་གེ་ཊིབ་ཅ་ལག་ཚང་མ་ལེ་ཀ་བོ་བདེན་པ་དྲང་པོ་མི་རུག་པིན། འོ་ཏེ་ཟུག་རིགས་ཟེར་རིན་དུག་སྟེ་སྤེ་ཅོ་ན་སིགས་ཤེ་ཌུལ་བོ་ལ་དྭགས་སི་ཕིའ་ཀ་ཟུག་ག་རྒྱལ་ལ་མ་ནོག། སིགས་ཤེ་ཌུལ་ལི་ནང་ཅི་མི་འགྲིག་ཅེས་ཡོད་ཀྱག་ཟེར་ཁན་རིགས་མང་ཆེ་ཡ་ཁོང་ནེ་མོལ་ལ་ཟ། ཏེ་ན་ཙོགས་ལ་སི་ཊེཊ་ཧུཌ་ལ་དྭགས་སི་ཕིའ་ཕན་ཅེས་མ་ནོག། ཏེ་བོ་ཅི་ཏེ་ནེ་མང་པོ་པེ་ནེ་ཀ་ནེ་ཁྱོང་ངིན་ཡ་ཏེ་འོ་ཏེ་ཟུག་གི་སྤེ་ར་རིགས་ཟེར་རིན་དུག་སྟེ་ནང་ཏེ་ནེ་གོ་ཝར་མེནཊ་ནེ་ཅི་ང་ཏང་ལ་དྭགས་ལ་བཏང་ཅེན་ཟེར་ཁན་བོ་ཏེ་བོ་ཁོང་ནེ་མ་ནེ་སྤེ་ར་བོ་ལྡེ་མོ་ཞིག་ག་མོལ་ལ་མ་ཟ་སི་ཡ་ལེ། ཏེ་ནེ་ཏེ་བོ་མ་སོང་པ་སང་ན་ང་ཏང་ཅང་ཨི་བོའི་ནང་ང་སྤེ་ར་བཏང་སྟེ་ཅང་ཏེ་བོ་ཞིག་དོན་དག་ཅིག་ལེབ་ཅེས་ཙོགས་ཤིག་མི་དུག་པིན། ཏེ་བོ་ཆའང་མ་སོང་། ཨིན་ནའང་ཡང་སྤེ་ར་མ་ནེ་ང་ཏང་ཅི་ཞུ་ཅན་ཚེར་ཀ་ཅན་ནི་སྤེ་ར་ཞིག་ཏེ་བོ་སོང་། ཏེ་ནེ་ང་ཏང་རང་ཨིན་ནི་སྤེ་ར་བཏང་ཆ་ཁན་གུན་ནེ་ཆིག་སྒྲིལ་མེད་ཁན་ཙོགས་ཤིག་སྟན་ན་ཟ་ཅེས་ཡ་ལེ། ཏེ་བོའང་ཏེ་ནེ་དམིགས་བསལ་ཅོས་ཏེ་ཏེ་ནེ་KDA་མེམ་བར་ཏེ་ནེ་ཀུན་མཛེས་སྒྲོལ་མས་ཏེ་ནེ་ཏེ་ན་མ་སྤེ་ར་ཁ་ཅིག་མ་བདེན་པ་རྒྱལ་ལ་མ་ལོ། ཏེ་བོའི་བཞག་སྟེ་ཏེ་ནེ་ཁོ་གུན་ལ་མ་གོ་ཝར་མེནཊ་ལ་ཡུ་བ་ཞིག་ཐོབ། ཏེ་ནེ་ལ་དྭགས་སི་ཏེ་ནེ་ཨི་ཌི་མཱནྜ་གུན་མ་ནེ་མི་འགྲིག་ཀ་ནང་ཡོད་ཀྱག་ཟེར་ཁན་བོ་ཁོང་ནེ་ཏེ་ཟུག་ཞིག་བརྩོན་འགྲུས་ཅོས་ལེ། ཀ་བོའི་ནང་ཁོང་ནེ་ཏེ་བོ་མོལ་ལ་རག་ཅིག་པ་ཏ་ཏེ་ནེ་ཟངས་དཀར་ནང་ཏེ་ནེ་ཀར་གིལ་ལི་ནང་ཡོད་ཁན་ནི་ནང་པ་གུན་སི་ཊེཊ་ཧུཌ་ནང་སིགས་ཤེ་ཌུལ་ང་ཞ་གོས་ཤེས་མེད། དག་ས་ང་ཞ་UT་ཨེཌ་མི་ནིས་ཊྲེ་ཤན་ནི་ཅི་ཡོད་ཏེ་ན་ང་ཞ་ཐད་པོ་ཡོད་ཟེར་ཁན་བོ་ཁོང་ནེ་མོལ་ལ་རག་ཡ། ཡང་སྤེ་ར་ཅིག་ཅིག་མ་ནེ་ཏེ་བོ་མ་ནེ་རྫུན་པ་ཨིན་ནོག། ཡ་དེ་རིང་ཚུགས་པ་ང་ཞ་ཏེ་ཟུག་ཟེར་ཁན་ཅིག་མ་ནེ་མ་འོངས། ལ་དྭགས་སི་ནང་ཙམ་ཞིག་མུ་ལ་ཟིམ་ཡོད། གཞུང་ངི་ལས་སྣ་ནན་ཁན་ཡོད་ཏེ་ཚང་མའང་ཏེ་ནེ་ཨི་ཌི་མཱནྜ་གུན་ནང་ཉམ་པོ་མ་ནོག་ཟེར་ཏེ་ཁོང་ནེ་མོལ་ལ་ཟ་ཅེས་ལེ། ཀ་བོ་ཏེ་ནེ་དྲང་པོ་ཨིན་ན་དེ་རིང་ཚུགས་པ་ང་ཞེ་ཀ་གཞུང་ངི་ལས་སྣ་མཛད་ཁན་ནི་མི་ཅིག་ཅིག་ཏ་སྐྱོད་ཨིན་པ་ཏེ་ནེ་ཨི་ཌི་མཱནྜ་ནང་ཉམ་པོ་ང་ཞ་མན་ཟེར་ཏེ་ཏེ་ནེ་ཏེ་ཟུག་ཞིག་ཅང་ཏེ་ནེ་མ་སོང་། ཡང་སྤེ་ར་ཅིག་ཅིག་ཁོང་ནེ་མ་ནེ་ནོར་ཏེ་ཏེ་བོ་ལོ་ལེ། ཏེ་ནེ་ལ་དྭགས་སི་མུ་ལ་ཟིམ་ཚང་མ་ཁ་ཆུལ་ལེ་ཏེ་ནེ་ཀེ་ཌར་ནང་ང་ཆ་ཅེས་ལ་ཐད་ད་མི་རུག། ཅི་ཡ་ཞུ་ན་ཁ་ཆུལ་ལ་མུ་ལ་ཟིམ་གུན་ལ་ཏན་ཁ་ཉུང་ང་ཐོབ་དུག་ཟེར་ཏེ་ནོག་ཡ་ལེ། ལ་དྭགས་སི་ནང་མུ་ལ་ཟིམ་གུན་ལ་ཏེ་ནེ་ཕོགས་པོ་མང་ང་ཐོབ་དུག་ཟེར་ཏེ་ནོག། ཀ་བོ་བིལ་ཀུལ་དྲང་པོ་མ་ནོག། དེ་རིང་ཉིས་ཀ་UT་ཨིན་ནོག། ཁ་ཆུལ་ལ་ཏེ་ནེ་ཅི་ང་ཏང་ཁོང་ནེ་གྲེ་ཌ་ཅིག་ཐོབ་པ་ཏེ་བོ་ང་ཏང་ལ་དྭགས་ལའང་ཐོབ་ནོག། ཉིས་ཀའི་ནང་ཅང་དེ་རིང་ཁྱད་མེད་དེ་ནོག། སོང་པ་སང་ན་ཏེ་སྤེ་ར་དོན་དག་མེད་ཁན་རིགས་མང་པོ་ཟེར་པ་ཏེ་ནེ་ཁོང་ལ་སྤེ་རའང་མང་པོ་ཟེར་བཅུག། ཁོང་ལ་ཟེར་བཅུག་ཅི་ཟེར་ནང་ཟེར་བཅུག་ཟེར་ཏེ་ཏེ་ནེ་གོ་ཝར་མེནཊ་ཕྱོགས་ནེ་ཁོང་ལ་ཕྱོགས་སང་དུག། ཏེ་བོ་སོང་པ་སང་ན་ཏེ་ནེ་ང་ཏང་ཏེ་ན་མ་ནེ་ཆིག་སྒྲིལ་མེད་ཁན་ཙོགས་ཤིག་མཐོང་ཅེས་པེ་བཞག་སྟེ་ཏེ་ནེ་ང་ཏང་ཨི་སྤེ་ར་བཏང་ཅེས་ནང་ཨི་ཚང་མའི་ཀ་བདེན་པ་མ་ཁྱད་རྩོག་པོ་ལེབ། ཏེ་བོ་ངའི་བསམ་མ་རག་ང་ཏང་ལ་དྭགས་སི་མི་མང་ཀུན་ལ་ཐུགས་བསམ་སལ་ཅེས་ཨིན་ནོག། ཀི་ང་ཏང་ཆིག་སྒྲིལ་བོ་ཨི་ཟུག་ག་ཤིག་ཨིན་ཁྱེར་ན་ཏེ་ནེ་ང་ཏང་ཀ་རུ་ལེབ་ཅེས་ཨིན་ནོག་ཟེར་ཁན་བོ། གཉིས་པ་ངས་སམ་མ་རག་ལེ་ཀེ་ཌི་ཨེ་ཡང་ཐུགས་བསམ་སལ་དགོས་ཤེས་ཨིན་ནོག། ཏེ་ནེ་ཌི་མཱནྜ་ནང་ཉམ་པོ་མེད་ཁན་ནི་མི་རིགས་ངེ་ཞེ་ཏེ་ནང་ང་མེམ་བར་ཅོས་ཏེ་ཅི་ཡ་ཁྱོང་ང་ཛད་པིན། ཏེ་ཟུག་མི་རིགས་ཏེ་ནེ་སྟིང་མ་ནེ་ཏེ་ཁྱོང་ང་ཛད་དགོས་ཤེས་མ་ནོག་སམ་མ་རག་ལེ། ཏེ་བོ་སོང་པ་སང་ན་བདེན་པ་ཏེ་ང་ཏང་ཐུགས་བསམ་ན་རྒྱས་པ་སལ་དགོས་ཤེས་འདུག། ཡང་ང་ཏང་ལ་དྭགས་སི་ཆིག་སྒྲིལ་ལེ། ཏེ་ནེ་ང་ཏང་ཌི་མཱནྜ་གུན་ང་ཏང་ཏེ་མོ་ཤེས་ཏེ་ནེ་ལེབ་དགོས་སམ་མ་ན་ནིང་ཏེ་ནེ་ང་ཏང་ཙམ་ཞིག་ཆིག་སྒྲིལ་དེ་རིང་ཚུགས་པ་ཡོད་པིན། ཏེ་ཆིག་སྒྲིལ་བོ་མ་ཤིག་ག་བོར་དགོས་ཤེས་འདུག། ཡང་ཆིག་སྒྲིལ་ཤིག་ཅེས་སི་བརྩོན་འགྲུས་མ་མང་པོ་འདུག། གཞུང་ངི་ཕྱོགས་ནེ་ཡང་མཐོང་འདུག། ཏེ་ཆིག་སྒྲིལ་ང་ཏང་ཆིག་སྒྲིལ་ཤིག་ཅེས་ཅོ་ཅེས་སི་བརྩོན་འགྲུས་ཅོ་ཁན་ཅི་ཞུ་ན་ཏེ་ནེ་ཨེ་པེགས་བོ་ཌི་ཡ་ཏེ་ནེ་མི་རིགས་ཀ་ནེ་སྤེ་ར་ཏང་ཁན་ཡོད་འགྲོ། ང་ཏང་སྤྱི་ཚོགས་སི་ནང་ང་ཡ་ནང་པའི་ཚོགས་འདུ་སི་ཁེ་ལབ་ཟེར་ཁན་ཡ་ཏེ་བོ་རྒྱབ་འགལ་ལ་ཟེར་ཁན་ནི་ཡོད་འགྲོ། ཏེ་གུན་ལ་ཏེ་ནེ་གོ་མེ་ནེ་མ་སྤོབས་པ་ཡར་རྒྱས་ཏང་ཙོགས་མཐོང་འདུག་ཡ་ལེ། ཨེལ་ཇི་ཀ་ཆ་ནང་མ་ནེ་ཁོང་ང་ཨེག་དམ་ཅེ་ཐུག་ཅུག་ཅེས་ལེ། ཏེ་ནེ་ཁོ་གུན་ནེ་སྤེ་ར་ཟེར་ཁན་བ་གོ་མེ་ནེ་ནང་བ་ཏང་ཙོགས་ཤིག་ཨི་ཟུག་ཟེར་ཁན་ནི་མི་ཡང་འདུག། ལ་དྭགས་ལ་ཏེ་ནེ་སྟེ་ཊ་ཧུཌ་དགོས་ས་མེད་ཟེར་ཁན་ནི་མི་འདུག་ཟེར་ཁན་ཏེ་གུན་གོ་མེ་ནེ་མི་གུན་ནང་ཟེར་འདུག། ང་ཏང་རྒྱུས་ཨིན་ནོག། ཏེ་མི་གུན་ནི་རྒྱབ་ནེ་མི་མང་པོ་ཞིག་མེད་ཀྱག། ངས་ད་ཏེ་བང་ཞུན་ལེ། གལ་ཏེ་ཏེ་བོ་དྲང་པོ་ཨིན་ན་ཏེ་ནེ་ལ་དྭགས་ལ་སིགས་ཤེ་ཌུལ་ནང་སྟེ་ཊ་ཧུཌ་དགོས་ས་མེད་ཟེར་ཁན་ནི་མི་ཚང་མ་པོ་ལོ་གྲའུནྜ་ཀ་ཕིང་དགོས་ཤེས་ནོག་ངེ་ཞེ་ལེ་སྟན་ན་ལ་ལེ། ཅི་ཡ་ཞུ་ན་ང་ཞེ་ལན་ཕོག་ཅིག་མན་ཉིས་མན་ལན་ཕོག་མང་པོ་པོ་ལོ་གྲའུནྜ་ཀ་མི་མི་ཆུད་ཅེས་སེ་ང་ཏང་མི་ཁྱོངས་ཏེ་ལ་དྭགས་སི་མི་ཚང་མས་ཟེར་ཏེ་ནོག། ང་ཞ་ཨེ་པེགས་སི་ཏེ་ནེ་ཨི་ཌི་མཱནྜ་ཉམ་པོ་ཨིན་ཟེར་ཏེ་ལེ། སོང་པ་སང་ན་ཏེ་བོ་ཏེ་ནེ་ཁོང་ནེ་ཟེར་ཁན་བོ་ཏན་ཏན་ཨིན་ན་བདེན་པ་ཏེ་ནེ་མི་གུན་ངེ་ཞ་སྟན་དགོས་ཤེས་ཨིན་ནོག། ཏེ་བོ་ང་ཞ་ཞུ་ཅེས་ཨིན། ཏེ་ནེ་ཡང་ངའི་གྲོགས་པ་ཏེ་ནེ་ཁོང་བཞི་ང་ཞ་སྤེ་ར་ཏང་ཆ་ཁན་ནི་གྲོགས་ཨིན་ནོག་ལེ། ཨི་ཀ་ནེ་པདྨ་བཞུགས་སེ་ནོག། ཨི་ཀ་རྒན་རྡོ་རྗེ་རེ་བཞུགས་སེ་ནོག། ང་ཏང་དགོན་ཚོགས་སི་དབུ་སྐྱོང་། ཨི་ཀ་ནེ་ཨ་ཤྲབ་སཱབ་བཞུགས་སེ་ནོག། ང་ཏང་ཤི་ཡ་ཀོ་མུ་ནི་ཊི་དབུ་སྐྱོང་། ཏེ་ནེ་ང་ཞ་ཚང་ཀ་དང་ཨིན་ན་ཡོད་དེ་ནོག། ཏེ་ནེ་ངའི་རྒན་ལེ་ཞུན་ང་ལ་རྒན་ལེ་དང་ཏེ་ནེ་ཨི་སྤེ་ར་ཏང་ཁན་བོའི་སྐོར་ལ་ཉེ་རང་ཐུགས་བསམ་པོ་ཅི་ཨིན་ཟེར་ཏེ་ལེ། ལ་དྭགས་སི་མི་མང་ལྷན་རྒྱས་ལ་ཇུ་ལེ་ཞུས་ཏེ། ཀ་ཟུག་དང་ཏེ་ནེ་ཉི་མ་གཉིས་སི་སྔན་ལ་ང་ཏང་རྒྱ་གར་གཞུང་ནང་ཉམ་པོ་ཞལ་ཏ་སལ་ལ་སྐྱོད། ཏེ་ནེ་ང་རང་ངོས་ནེ་ཞུ་ན་ཏེ་ནེ་ང་ད་ལན་དང་པོ་རང་ཏེ་ནེ་ཨ་ཀ་སོང་སྟེ་པིན། ཨིན་ནའང་ཏེ་རེ་བ་ཁུར་ཏེ་སོང་པིན། ཀ་ཟུག་ཞིག་ཏེ་ནེ་ང་ཏང་ལ་དྭགས་ཨ་མེ་ཏེ་ནེ་ང་ཏང་འདི་ལ་ང་རེ་བ་ཆེན་མོ་ཁུར་ཏེ་སོང་སྐྱོད་དེ་པིན། ཀ་བོ་ན་ང་ཏང་མེན་འདོད་དོན་གཉིས་ཡོད། སིགས་ཤེ་ཌུལ་ནང་སྟེ་ཊ་ཧུཌ། ཏེ་གཉིས་པོ་མ་ད་ལན་ང་ཏང་100%་ཏེ་ནེ་འགྲུབ་ཅེས་སི་བློ་ཁེལ་དང་ཉམ་པོ་རེ་བ་ཆེན་མོ་ཁུར་ཏེ་ཨ་ན་ང་མི་ཊིང་ཐུགས་པིན། ཨིན་ན་ཡང་ཏེ་ནེ་ཨ་ཀ་ལེབ་བ་ཅིག་དང་དྲང་པོ་མ་ཞུས་པས་ཙམ་ཅིག་ང་ཏང་ཏེ་ནེ་དབུ་སྐྱོང་རྒན་པ་གུན་ནེ་དེ་རིང་སང་ལོ་ལྔ་དྲུག་ནེ་བ་ང་ཏང་ཨ་ཀ་མ་ནེ་འདོད་དོན་ང་ཏང་ལ་དྭགས་པ་གང་མེ་བོར་ཏེ་འདོད་དོན་ཏེ་སྐོར་ལ་ཞལ་ཏ་སྐྱོད་རེ་ན་བསམ། ཏེ་ནེ་ཨ་ཀ་ལེབ་ས་ཅིག་དང་དག་ས་ཞིབ་གསལ་ཀ་ཚེ་རིང་ཅིག་དང་ཞིབ་གསལ་གསུང་བ་མཛད། ཏེ་ནེ་ཨ་ཀ་ལེབ་བ་ཅིག་དང་ང་ཏང་རྩ་བའི་ཏེ་ནེ་ང་ཏང་མེན་ང་ཏང་ཚང་མས་ཏེ་ནེ་འདོད་པ་ཡོད་འདོད་དོན་ཅིག་ཡོད་ཏེ་བོ་མ་ནང་མེད་མཛད་ཁན་ཙོགས་ཤིག་ང་རང་མཐོང་། སྤྱིར་བཏང་ཨིན་ན་ཞུ་ན་ཀ་ཏོ་ང་རྒྱ་གར་ཁོང་རྒྱ་གར་གཞུང་ཕྱོགས་ནེ་ཏེ་ནེ་ང་ཏང་ཨི་གཉིས་པོ་མ་ནེ་སལ་ཅེས་ཙོགས་ཤིག་ང་ཏེ་ནེ་མ་ང་རང་ཨི་བསམ་པའི་ན་མ་ནེ་ཏེ་བོ་མ་ནེ་མི་སལ་ཅེས་ཙོགས་ཤིག་མ་ནེ་ཏེ་བོ་ནང་མེད་མཛད་ཁན་ཙོགས་ཤིག་མཐོང་། སོ་ཏེ་མེ་ཏེ་སྤེ་ར་སེ་ཏེ་སོང་ང་ཏང་ནང་ཁུག་ཏེ་ན་ཀ་བོ་ང་ཏང་མི་ཊིང་ན་ཐུགས། མི་ཊིང་ན་ཐུགས་ཁན་གུན་ཆིག་སྒྲིལ་མེད་ཁན་བོ་བཞག་སྟེ། ཏེ་ནེ་ཏེ་བོ་བཞག་སྟེ་ཏེ་ནེ་ཁོང་ཏེ་སང་ལ་སྐྱོད། ཏེ་སྐྱོད་པ་སང་ད་ཏེ་ན་ཏེ་ནེ་ངས་མང་པོའི་ལྟ་གིན་དག་ས་ཀ་ལེ་ཞིབ་གསལ་མོལ་ལ་མཛད། ངས་མང་པོའི་ལྟ་གིན་ཅིག་དང་མ་ནེ་ཏེ་ཟུག་ཤེས་ཏེ་ནེ་ང་ཏང་ཏེ་འདོད་དོན་གུན་ལ་མ་ནང་མེད་མཛད། ངས་ད་ལན་དམིགས་བསལ་ལེ་ཏེ་ན་ཞུ་ཅེས་རག་ང་ཏང་ལ་མི་མང་ཚང་མ་ལ། གལ་ཏེ་ང་ཏང་ཚང་མ་ཆིག་སྒྲིལ་མ་བཞུགས་ན། ཏེ་ནེ་ང་ཏང་ཨི་ཙོགས་ང་ཏང་དེ་རིང་ལོ་མང་པོ་ནེ་ང་ཏང་འདོད་དོན་ནི་ཌི་མཱནྜ་མཛད་དེ་སྐྱོད་དེ་ནོག། ཏེའི་སྐོར་ལ་མ་ཁག་པོ་ཆ་ཅེས་འདུག་བསམ་ཁན་ཅིག་དང་མི་ཊིང་བེ་ན་ང་ཏེའོ་མཐོང་། དེ་རིང་ང་ཏང་དངོས་གནས་ཏེ་ནེ་ལ་དྭགས་པོ་སྲུང་སྐྱོབ་བརྟན་པོ་བོར་ཡིན་བསམ་ན། ཡོང་ཅེས་ཅན་ནི་དུས་ཟེར་ན་ང་ཏང་ཨི་ཚང་མ་ཆ་ཚང་ཅིག་ང་ཏང་ཁྱོན་བསམ་ན་ཀ་ཏོ་ང་ཏང་མི་མང་ལྷན་རྒྱས་ཏེ་ནེ་ཆིག་སྒྲིལ་བཞུགས་དགོས་ཤེས་པོ་ཏེ་ནེ་མདང་མི་ཊིང་བེ་ན་ང་མ་ཁག་ཅན་མཐོང་། ང་རེ་ཉམས་མྱོང་ཐོག་ནེ་ཏེའོ་ཞུ་ཅེན། ཏེ་ནེ་ཡང་ལན་ཅིག་ངས་དེ་རིང་ངས་མི་མང་ལྷན་རྒྱས་ལ་ཏེ་ན་ཞུ་བ་ཕུལ་ཅེན། ཙམ་ཅིག་ཏེ་ནེ་ང་ཏང་ལ་དྭགས་དབུ་སྐྱོང་རྒན་པ་ཚང་མས་ཅི་ང་ཏང་ཨི་ཀ་བསམ་དོན་ཅིག་ཡོད་ཏེ་བ་ཕྱོགས་སྐྱོར་མཛད་དེ་ད་རུང་ཨིན་ནའང་ཏེ་ནེ་ང་ཏང་ལ་དྭགས་པ་ཚང་མ་ཆིག་སྒྲིལ་མཛད་དེ་མཛད་དགོས་ཤེས་པོ་མདང་མི་ཊིང་བེ་ན་ང་མ་ཁག་ཅན་མཐོང་། ཏེ་མ་ནེ་ང་ཏང་ཚང་མ་ཏེ་ནེ་མ་ཏེ་ནེ་འོ་བརྒྱལ་བཏང་ཅེས་སི་ཉེན་ཁའང་ཐོག་འདུག། ཏེ་ན་ངའི་ཉམས་མྱོང་པོ་ང་རེ་བསམ་པས་ན་ང་ཏང་ཆིག་སྒྲིལ་བཞུགས་དགོས་ཤེས་ མ་ཁག་ཅན་སྐྱོད་ཅི་འདུག་བསམ་ཁག་ཏེ་བོ་ངས་ཞུ་བ་ཕུལ་ཅིན་ལྷན་རྒྱས་ལ་ཇུ་ལེ། ཨ་ཤབ་ས་ནེ་རང་། ཀ་སམ་ཇུ། ལ་དྭགས་སི་མི་མང་ཚང་མ་ལ་ཇུ་ཞུས་ཏེ་སྤེ་ར་ཚིག་གསུམ་ཞུན་ཇུ། ཡང་ང་ཏང་ཚང་མ་ལ་མཁྱེན་མཁྱེན་པ་ཡིན་ནོག། ཏེ་ནེ་ང་ཏང་འདོད་དོན་པོ་ཅི་ཅི་ཡིན་ཟེར་ཁན་བོ། ཡང་ཏེ་འདོད་དོན་པོའི་ཀ་ང་ཏང་ཚང་མ་བློ་མཐུན་སོང་སྟེ་ཡང་ང་ཏང་ཚང་མ་དེ་ཏེ་འདོད་དོན་པོ་ཁུར་ཏེ་ང་ཏང་ཚང་མ་དེ་གོར་མེན་ན་མཉམ་པོ་གོར་མེན་ལ་ཞུ་བ་ཕུལ་ཅེས་ཀྱི་འི་འདོད་དོན་པོ་ང་ཞ་སྒྲུབ་སྟེ་མེད་པ་ལ་དྭགས་ལ་ཡོང་ཅེས་ཅན་ནི་མ་འོངས་སི་ལ་དྭགས་སི་གནས་ལུགས་པོ་བདེ་མོ་ཆ་ཅེས་མི་རུག་ཟེར་ཁན་ནི་དོན་དག་པོ་ང་ཏང་ལ་དྭགས་ཡོངས་སི་མི་མང་ལ་ཐུགས་རྒྱུས་ཚང་ཡོད། ཡང་ཏེ་ནང་ནང་བསྟུན་ཏེ་མི་ཊིང་ཡང་མ་ནེ་མང་པོ་སོང་ཏང་གོར་མེན་ན་མཉམ་པོ། ཡང་ཏེ་ནང་ང་ཏང་ཕྱོགས་སྐྱོར་ལ་ང་ཏང་ཚང་མ་ཏེ་གཅིག་མེན་གཉིས་མེན་གསུམ་མེན་ང་ཏང་ཕི་ལོག་ག་བིང་སྟེ་མི་ཚང་མ་ཏེ་གཅིག་སྒྲིལ་སྐྱོད་དེ་ཏེ་བ་རྒྱབ་སྐྱོར་མཛད་དེ་ཏེ་བ་ང་ཏང་ཚང་མ་ཏེ་རོགས་མཛད་ཁན་ནི། ཏེ་ནེ་ཏེ་བ་མ་ཚད་པའི་ཏེ་བའི་ཕི་ཡ་ང་ཏང་ཏེ་འདོད་དོན་གུན་འགྲུབ་བཅུག་ཅེས་སི་ཕི་ཡ་བསོད་ནམས་མང་བཅུག་གོ་བཞུགས་ཏེ་འུ་མཛད་དེ་ང་ཏང་མ་ནེ་ཞག་མང་པོ་ང་ཏང་བིལ་ཀུལ་མ་ནེ་ལྟོགས་རི་སྐོམ་རི་ཡང་བཞུགས་ཞུ། ཏེ་མ་ཚད་པའི་ཏེ་སྟིང་ནེ་ང་ཏང་ལེ་ནེ་བཏང་སྟེ་ཁ་ཆུལ་ཚིག་པ་ལ་ང་ཏང་འདོད་དོན་གུན་ཁུར་ཏེ་ཨིན་ན་འདོད་དོན་གུན་སིགས་ཤེ་ཌུལ་ནང་སི་ཊེཊ་ཧུཌ་དི་འདོད་དོན་གུན་ཁུར་ཏེ་ང་ཏང་ཨིན་ན་རུ་ཟླ་གཅིག་གི་ང་ཏང་གོམ་བགྲོད་ཅོས་ཞུ། འི་བོའི་ནང་སང་སྐྱིད་པའི་སྤེ་ར་མ་ནེ་མེད། འི་བོ་ང་ཏང་མི་མང་ཡོངས་སི་འདོད་དོན་ཨིན། ད་དག་ས་ལོ་གསུམ་བཞི་ནེ་ཕན་ལ་ང་ཏང་འི་འདོད་དོན་པོ་ཅོ་ཡོང་སྟེ་ནོག་ལེ། ད་དང་དེ་རིང་ང་ཏང་སྐྱོ་མོ་ཅན་ནི་སྤེ་ར་ཏེ་བོ་མཐོང་འདུག། ཁ་ཅིག་བིང་སྟེ་ནག་ཏེ་ནེ་འི་འདོད་དོན་པོའི་ནང་ཏེ་ནེ་སྐྱོན་ཕིང་ཅེས་སི་འི་འདོད་དོན་པོ་ང་ཏང་མ་ན་ཟེར་ར་ཙོགས་ཤིག་ཅོ་རུག། གཞན་ཁོང་རྒྱབ་ནེ་མི་མང་མ་ནེ་མི་རུག། ཡིན་ན་ནི་མི་མང་ཞིག་སྤུངས་ཏེ་ཁོང་ནི་སྤེ་ར་གཉིས་མོལ་པིན་ན་ཏེ་ནེ་ང་ཏང་ཧ་གོ་ཅེས་རག་པ་བདེན་པ་རང་ཨིན་ན་མི་འགྲིག་ཁན་རང་ཡོད་དེ་ནོག། ཨིན་ནའང་མི་འགའ་ཁ་ཅིག་བིང་སྟེ་ནང་པྲེས་ཀོན་ཕ་རེནས་ཤིག་བརྒྱུད་དེ་འི་བོ་ཨ་མིན་ཏེ་བོ་ཨིན་ཟེར་ཁན་ཅིག་ཟེར་འདུག། ཏེ་བོ་ཏེ་ནེ་ང་ཏང་ཚང་མ་ལ་དྭགས་པ་ཚང་མ་ཤེད་མེད་ཅོ་ཅེས་སི་ང་ཏང་ཐབས་ཤིག་མཐོང་འདུག་འོང་ལེ། ང་ཏིའི་འདོད་དོན་པོ་ཤེད་མེད་ཅོ་ཅེས་ང་ཏིའི་འདོད་དོན་པོ་ཌའི་ལུཊ་ཅོ་ཅེས་སི་ཕི་ཡ་ཏེ་བོའི་ཕི་ཡ་ཐབས་ཤིག་བཀོལ་ཁན་ཅིག་མ་ནེ་སང་སང་ང་ཏང་མཐོང་འདུག། ད་མདང་ངི་མི་ཊིང་གི་ཐོག་པའི་ཀ་འདི་ཞག་སྔན་མ་ཡི་སང་ང་ལ་སབ་ཀ་མི་ཊི་མི་ཊིང་ཅིག་སོང་ཀྱག་ཇུ། ཏེ་མི་ཊིང་པའི་ནང་ཏེ་ནེ་ང་ཏང་སྔན་མའི་མི་ཊིང་ཚང་མའི་ནང་ང་ཏང་འདོད་དོན་གཅིག་གཉིས་སྒྲུབ་སྟེ་སྟིང་ནེ་ད་ང་ཏང་ངི་སི་ཊེཊ་ཧུཌ་པོ་ནང་སིགས་ཤེ་ཌུལ་ལི་ཀ་སྤེ་ར་བཏང་ཅེས་པོ་ཐག་བཅད་དེ་གོར་མེན་ནང་མཉམ་པོ་ང་ཏང་སྤེ་ར་སོང་ཀྱག་ཇུ། ཡང་གོར་མེན་ནང་དང་སྟིང་མ་སབ་ཀ་མི་ཊི་མི་ཊིང་པོ་ཏེ་ན་དོན་ཚན་གཉིས་ཀའི་ཀ་བོས་ཀྱག་ཇུ། ང་ཏང་ངི་དོན་ཚན་གཉིས་ཀ་ལེ་ཏེ་ནེ་ཏེ་ནང་སྤེ་ར་ཁོང་ནང་པོ་ང་ཏང་མ་ཞལ་ལྟ་རན་ཏེ་སོང་ཇུ། ཏེ་ན་ཁོང་རང་ཏེ་ཟ་ནེ་ཁོང་ནེ་ཏེ་བོ་མོལ་ལེ། ཏེ་ནེ་ང་ཏང་གཉིས་ཀ་འཛོམས་ཏེ་ཡ་དེ་རིང་ང་ཏང་ཏེ་མི་ཊིང་མ་སབ་ཀ་མི་ཊི་ན་ཟེར་ང་ཏང་གཉིས་ཀ་འཛོམས་ཏེ་ན་འི་ཀ་དེ་རིང་ང་ཏང་ཌྲབ་ཞིག་ཏ་ཡར་ཅོས་ཏང་ཟེར་ཁན་ཅིག་ཟེར་ལེ། ཏེ་བོའི་ཀ་ང་ཏང་བློ་མཐུན་མ་སོང་ཁོང་ནེ་མཉམ་པོ་ལེ། ང་ཏང་མ་གད་ལེ་ང་ཞེ་ཟེར་འི་ཟུག་གི་ཌྲབ་ཅོས་ཏེ་མ་ནེ་ཉན་ཅེས་མེད་རག། ང་ཞེ་སི་ཊེཊ་ཧུཌ་པོ་ན་སིགས་ཤེ་ཌུལ་ང་ཞེ་ཌི་མཱནཌ་ཨིན། ཏེ་བདེན་པ་འི་བོའི་ཀ་ཌྲབ་ཟེར་ཅེས་ལ་ཉེ་ཞ་ཏ་ཡར་ཨིན་ན་ཏེ་ནེ་ཅོས་ཟེར་ཏེ་ང་ཏང་ཟེར་པིན། ཏེ་བོའི་ཀ་ཁོང་ཐུགས་ལ་མ་གད་གོར་མེན་ཇུ། གོར་མེན་ནི་མི་ཡོད། ཏེ་ནེ་ཏེ་ནེ་ན་ཏེ་མི་ཊིང་ན་ཏེ་བོ་ཐག་ཆད་སོང་ལེ། ཏེ་ནེ་ཁོང་ཏེ་བོ་མོལ་ལ་ཟེར། ཏེ་ནེ་ཁྲིག་རག། ད་ཉེ་ཞ་རང་སིགས་ཤེ་ཌུལ་ནང་སི་ཊེཊ་ཧུཌ་དི་ཀ་ཉེ་ཞ་རང་ཌྲབ་པར་པོ་ཟལ་ཁུར་ཏེ་ནམ་སྟེ་སབ་མིཊ་ཅོ་ཟེར། ཏེ་ནེ་ང་ཞའང་ཌྲབ་པར་པོ་ཟལ་ཞིག་ཅོས་ཏེ་སབ་མིཊ་ཅོ་ཨིན་ཟེར་ཏེ་མོལ་ལ་རག་ཇུ། ཏེ་ནེ་ཏེ་བོ་ཡོང་ཅེས་ཅན་ནི་མི་ཊིང་པའི་ནང་ང་ཏང་ཏེ་བོའི་ཀ་ཏེ་ནེ་ཞལ་ལྟ་སྐྱོད་ཅེས་ཨིན་པིན། ཏེ་ནེ་མདང་ཧའི་པ་ཝར་ཀ་མི་ཊི་མི་ཊིང་བོ་ད་ཟེར་ཁོང་ནེ་ལེ། བོ་ད་ཅ་པོ་ཏེ་ཀ་ནེ་ང་ཏང་ཏེ་བོ་ཧ་གོ་ལེ། ད་འདི་བར་ལ་ཏེ་ནེ་གོར་མེན་མ་ཧྲན་ཏེ་ད་སི་རི་ཡས་ཤིག་ཨིན་ཅེས་འདུག། ཏེ་ནེ་བདེན་པ་རང་འི་ཀ་སི་རི་ཡས་ལི་བོའི་ཀ་སྤེ་ར་ཞིག་བཏང་སྟེ་འི་བོའི་ཀ་དོན་དག་ཅིག་ཀ་ལེབ་ཅུག་ཅེས་ཤིག་ཨིན་ན་རེ་བ་ང་ཏང་ཅོས་པིན་ཇུ། མི་ཊིང་ཨིན་ན་ང་ཏང་མདང་ཆ་ཅན་པོ་ལེ། ཏེ་ནེ་མདང་མི་ཊིང་ཨིན་ན་འགོ་འཛུགས་སོང་ཇུ། ཏེ་ནེ་མི་ཊིང་ཨིན་ན་འགོ་འཛུགས་སོང་པ་སང་ཀ་ཐུབ་བསྟན་ནང་ཀར་བ་ལ་སཱ་ཧེབ་ཏེ་བོ་ཁོང་ངི་ནི་ཏེ་བོའི་ནང་འགོ་འཛུགས་ས་ཇུ། ཏེ་ནེ་ཁོང་མོལ་ལ་ཟེར་ལེ། ཏེ་སྟིང་ནེ་ཏེ་ནེ་ཁོང་ནི་ཏེ་ནེ་གཞུང་སྲུལ་པའོ་ནེ་ཕྱོགས་ནེ་ཏེ་ནེ་ཁོང་ནི་པར་པོ་ཟལ་པོ་ཅི་འདུག་ཟེར་ཏེ་ཟེར་ར་ཅན་པོ་ཏེ་བོའི་ཀ་ཏེ་ནེ་ཅི་ག་སོང་ལེ། ཆ་ཅེས་པོ་ཏེ་བོ་ཨིན་པིན་ལེ། སྤེ་ར་ཏེ་བོ་ཡོང་ཅེས་ཨིན་པིན། ང་ཏང་ཏེ་བོ་རེ་བ་ཅོ་པིན། ང་ཏང་ཁོང་རང་ཁྱོང་ཟེར་ཁན་ནི་པར་པོ་ཟལ་པོ་ཁོང་ནི་མདུན་ལ་བོར་པ་སང་གལ་ཏེ་ལ་དང་པོ་ད་ཁོང་ནི་ཏེ་བོ་ཟེར་གོ་ཤེས་པིན། ཁྲིག་རག་ད་ཉེ་ཞ་ཡོངས་ཁན་ནི་པར་པོ་ཟལ་པོ་ཏེ་ནེ་ཨིན་པྲིན་སི་པལ་ད་ང་ཞ་ཡུ་ཀོན་སི་ཌར་ཅོ་ཏེ་ནེ་འི་བོའི་ཀ་ང་ཏང་ཞལ་ལྟ་བཏང་ཟེར་ཁན་ནི་སྤེ་ར་ཞུ་གོ་ཤེས་པིན་པ། ཏེ་བོ་མན་པ་ང་ཏང་ཨ་ན་གོམ་ཁོ་རི་ན་བཏང་སྟེ་བཏང་སྟེ་བཏང་སྟེ་ནང་ང་ཏི་མ་ནེ་འི་པར་པོ་ཟལ་པོ་མ་ནེ་བིལ་ཀུལ་ཤེད་མེད་ཅོ་ཅེས་སི་ཐབས་ཤིག་བཀོལ་ལ་ཟ་ཞུ། ཏེ་བོ་ཏེ་ནེ་ནང་ཁུལ་བ་ང་ཏང་རང་ནང་ཁུལ་བ་མི་ཁོང་ནི་བོར་ཏེ་ཏེ་བོ་ཤེད་མེད་ཅོ་ཅུག་ཅེས་སི་ཏེ་ན་ང་ཏང་ཏེ་ན་ངོན་ཏེ་ཁྱོངས་ལེ་སྤེ་ར་ལེ། ད་ཏེ་བོ་ཆ་ཅན་པོ་ཏེ་ནེ་ཏེ་སྟིང་ནེ་ཅ་ལོ་ད་ང་ཏི་ཐོག་པའི་ཀ་ཏེ་བོ་སོང་ཞུ། ད་ཏེ་བོ་ཆ་ཅན་པོ་ཏེ་ནེ་ང་ཏང་ཏེ་སྤེ་ར་ཡོང་ཏེ་ཏེ་ནེ་ཁྲིག་རག་ད་ཉེ་ཞ་རང་ཨིན་ཌི་ཊེལ་གལ་ཏེ་ལ་སྤེ་ར་བཏང་ཅེས་ཨིན་ན། ད་ཉེ་ཞ་ཟེར་ར་ན་ཏེ་ནེ་ང་ཏང་ཏེ་ན་སྤེ་ར་ཁག་ཅན་ཅིག་ཅིག་མ་ནེ་ང་ཏང་ལ་དྭགས་སི་མི་མང་ལ་ངོན་གོ་ཤེས་ཡང་མང་ལ་མཁྱེན་གོ་ཤེས་སི་སྤེ་ར་ཡོད་ཚུགས་ཞུ། གོ་མེ་རང་སིགས་ཤེ་ཌུལ་སི་ཊེཊ་ཧུཌ་པར་པོ་ཟལ་ཀ་ཅབ་སིགས་ཤེ་ཌུལ་པར་པོ་ཟལ་ཀ་ཌིས་ཀ་ཤན་ཅབ་ཆ་ཅན་པོ་ལེ། ཨ་ཀ་ནེ་ལོ་ཁན་ཌེ་སཱ་ཧེབ་ལེ་ཨེ་ཌི་ཤ་ནལ་ང་ཏང་སེཀ་རི་ཊ་རི་ལ་དྭགས་ཨེ་ཕེར་སི་ཨིན་ནོག་ལེ། ཁོང་ནི་ཀ་ཏེའོ་མོལ་ལ་ཟ་ལེ། ཏེའོ་ཟེར་ར་ཅན་པོ་ཧོམ་སེཀ་ཊ་རི་ཏེའོ་མོལ་ལ་ཟ་ལེ། ཝ། ཏེ་ནེ་སིགས་ཤེ་ཌུལ་པོ་པོ་ཀེཊ་ཅིག་གི་ནང་མ་ནེ་སི་ཊེཊ་ཅིག་གི་ནང་པོ་ཀེཊ་ཅིག་ནང་མ་ནེ་བཏང་ཉན་ན་མ་ནོག། ཏེ་ནེ་ལ་དྭགས་ཡོངས་པ་སིགས་ཤེ་ཌུལ་བཏང་སྟེ་ཏེ་ནེ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནི་ཨ་ཀ་ཅི་ཅོ་ཅན་ཟེར་ཁན་ནི་སྤེ་ར་མོལ་ལ་ཟ་ལེ། ཏེ་ནའོ་ཏེ་སྤེ་ར་བོ་ད་ང་ཏང་དེ་རིང་ནང་རྟགས་སི་ན་ནན་གོ་ཤེས་ནོག། ད་དོན་དག་པོ་ཅི་འདྲ་ཟེར་ཁན་བོ་ཅིག་ལེ་སིགས་ཤེ་ཌུལ་ལི་ཀ་སྲུང་སྐྱོབ་བི་ཀ་ལེ། ད་ལུས་སེ་སིགས་ཤེ་ཌུལ་སི་ཊེཊ་ཧུཌ་སྤེ་ར་ཡོང་ལེ། ཏེ་ཀ་སི་ཊེཊ་ཧུཌ་སྤེ་ར་ཅབ་ཕི་ཡང་ཅབ་པོ་ཧང་པེ་སི་ཊེཊ་ཧུཌ། སི་ཊེཊ་ཧུཌ་སྤེ་ར་ཅབ་ཟེར་ར་ཅབ་པོ་ཏེ་ན་ཁོང་ངི་ཀ་ཁོང་ནི་ཁ་ནེ་སྤེ་ར་བིང་ལེ། ཏེ་ནེ་མིང་འབུམ་གསུམ་མི་མིང་སི་ཊེཊ་བཏང་སྟེ་ཀ་ནེ་འགྲིག་ཅེས་ནོག་ཟེར་ཁན་ནི་སྤེ་ར་བིང་ལེ། ཏེ་ནེ་ཏེ་ན་ཁོང་རང་ངི་ནེ་ཏེ་སྤེ་ར་བོ་སྟིང་ནེ་ཁོང་ལ་ཏེ་ཙམ་ཞིག་ཁོང་ལ་བན་ཅ་ཁོང་ཕིལ་ཆ་ཏིག་སོང་། ཨི་སྤེ་ར་བོ་ངས་ད་ཨིན་ན་ཌིས་ཀ་ཤན་ཨིན་ན་ཧྲན་ཏེག་ཡོང་གོ་ཡོང་ན་རེ་མོ་ཆ་ཅེས་མ་ནོག་པ། ཁོང་ནི་ཡུ་བིལ་ཀུལ་ཌའི་ཝར་ཅོས་ལེ་ཡང་ཕའི་ནན་ཤལ་ཝའི་བི་ལི་ཊི་ཀ་ཁོང་ནི་སྤེ་ར་བཏང་ཅེས་སྤེ་ར་ཕིང་ཡོད། ཏེ་ནེ་ང་ཞེ་ཏེ་ན་ཟེར་སྤིན་ལེ་ཁྲིག་རག་ད། ད་ཁྲིག་རག་གལ་ཏེ་ཉེ་ཞ་ཨིན་ཌི་ཊེལ། ཏེ་མིན་ན་གལ་ཏེ་ཌིས་ཀ་ཤན་དེ་རིང་རང་ཟ་ཅེས་ཨིན་ན་ཏེ་ནེ་ང་ཞེ་ལོ་ཡར་ཕི་ལོག་ག་ཁྱོངས་ཏེ་ཡོད། ང་ཞེ་རེ་ཌི་ཁྱོངས་ཏེ་ཡོད། ཁོང་ཉེ་ཞ་ང་ཞ་པར་མི་ཤན་ཚར་ལ་ཁོང་ནང་ཁུ་བ་ཁྱོངས། ཏེ་ནེ་ཁོང་མདུན་ལ་བོར་ཏེ་ང་ཞེ་བིལ་ཀུལ་ཉེ་ཞ་ན་ཉམ་པོ་པོའིནཊ་བའི་པོའིནཊ་ཌིས་ཀ་ཤན་ཟེར་པ་སང་ཏེའོ་ཁོང་ནི་ང་ཏང་པར་མི་ཤན་མ་བཏང་། ཁྱེ་ཞ་རང་ཤེས་དགོས་པ་ཟེར་ཁན་ཅིག་འདུག་ལེ། ང་ཏང་ཧ་གོ་ཅེས་ཅན་ནི་སྤེ་ར་ཞིག་ནོག་ལེ། ལི་གལ་ན་ཡོད་ཁན་ནི་ལི་གལ་སྤེ་ར་ཞིག་ང་ཏང་ཨ་མི་ཞེ་བཏང་ངེ་ཅེས་མ་ཏེ་ན་ཕི་ད་ང་ཏང་དྲག་པོ་ང་ཏང་མ་ཟབ་ད་ཏེའོ་ཅོས་ཏེ་ནོག་པ་ལེ། མ་ཏེའོ་ཁོང་པར་མི་ཤན་མ་བཏང་ལེ། ཏེ་ཀ་ནེ་ང་ཏང་ཏེའོ་ངོ་འདུག་ད་ང་ཏང་ལེ་ཁོང་ནི་ལྟ་བ་འོ་མ་ནེ་བདེ་མོ་མི་རུག་ཉེ་རང་། དོན་དག་ཅིག་ག་ཁྱེར་ཅེས་སི་སྤེ་ར་མི་རུག་ལེ། ཏེ་ཀ་ནེ་ཏེ་སྟིང་ནེ་ཨིའུ་སོང་སྟེ་སྟིང་ནེ་ཧ་ལ་ཤེས་སི་སྤེ་ར་ཏེའོ་སོང་ནེ་ཁོང་རང་ནི་པར་པོ་ཟལ་པོ་བིལ་ཀུལ་ཌིས་ཀ་ལོས་མ་ཅོས་ལེ། མ་ན་ཏེའོ་ཌིས་ཀ་ཤན་ཆ་ཅེན་པིན་པ་ཇུ། ཏེའོ་མ་ནེ་ཁོང་ནི་མ་སྤེ་ར་མ་བཏང་ལེ། ཏེ་པར་པོ་ཟལ་པོ་མ་ནེ་མདུན་ལ་མ་བོས་ལེ། སྐྱོད་དང་མ་སྐྱོད་ཇུ། ད་ཏེ་སྟིང་ནེ་ཁོང་ནི་ཏེ་ནེ་ཨི་མི་ཊིང་བོ་པུ་རི་ཏ་ར་སེ་ཧའི་ཇེག་ཅོས་ལེ། ཡང་ཨི་མི་ཊིང་བོ་ཧའི་ཇེག་ཅོས་ཏེ་ན་ར་བ་རོ་བེག་ཅོས་ཏེ་ན་མི་ཊིང་བི་ན་ཅང་མ་ནེ་དོན་དག་ཅིག་མ་ནེ་མ་བིང་ང་གན་ཊ་2་ནང་མི་ནིཊ་15་ཏེ་ན་དོན་བཀོད་ལ་བཏང་སྟེ་ན་བིང་ཏེ་ཡོང་ཅེས་ཤིག་སོང་ཇུ། ད་སྤེ་ར་ཏེའོ་ཁྱེན་ཅེས་ཤིག་ནོག་ང་ཏང་ལེ། གལ་ཏེ་ལ་གཞུང་གོ་མེན་ནི་གལ་ཏེ་ལ་གན་ཊ་2་གཉིས་གསུམ་གསུམ་ཨི་ཟུག་གི་དོན་མེད་ལ་བུ་ཅེས་ཨིན་ན། ཏེ་ནི་ཁོང་ནི་ཊའིམ་པོ་ཙམ་ཞིག་ཁོང་ལ་ཁག་ཅན་ནི་ནོག། རྒྱ་གར་ཡོམ་སི་ལས་ཀ་ལས་འགུལ་ཧྲུལ་ཀ་ནི་མི་ཡུན་ལ་གལ་ཏེ་ལ་གན་ཊ་2་གཉིས་ཨི་ཙོགས་ལ་དོན་མེད་ལ་ཏུས་སྐུ་ཅེས་སི་གལ་ཏེ་ཁོང་ལ་ཡོད་ན་ཏེ་ནི་ཏེ་བི་ཀ་ནི་ང་ཏང་ཧ་གོ་རུག། ཏེ་ནི་ཁོང་ནི་ལྟ་བ་འོ་མ་ནི་ཏེ་མོ་མེད་པ་ནོག་སྐམ། ཏེ་ན་ན་ཉམ་པོ་དག་ས་རྒན་ནི་ཀ་ཟུག་མོས་ཀ་ཚི་ནི་ཀ་ཟུག་མོས་ང་ཏང་རང་ནང་ཁུག་ནེ་ཏེ་ཙོགས་སི་སྤེ་ར་བིང་ང་ཅན་པོ་ཏེ་ནའོ་ཚང་མ་ཁོང་ནི་ཡོ་ཚམ་སྟེ་ད་ང་ཏང་མི་ཊིང་པོ་པུ་རི་ཏ་ར་སེ་ཧའི་ཇེག་ཅོས་ལ། ཨིན་ན་ཀྱང་ད་དག་ས་ང་ཏང་ནོག། ང་ཏང་ད་རུང་སི་ཊེཊ་ཧུཌ་ན་སིགས་ཤེ་ཌུལ་ལི་ཀ་སྟན་པོ་ནོག་ཇུ། ཨི་ཌི་མཱནཌ་བོ་ང་ཏང་ཤི་ནང་ཕང་ཅེས་མ་ནོག་ལེ། ཨི་ཌི་མཱནཌ་བོ་ཕི་ང་ཏང་ཅི་བར་སོན་ཅོ་གོ་ནང་ཅོ་ཅེས་སི་ནོག་ལེ། ཨི་ཌི་མཱནཌ་བོ་ང་ཏང་ཀ་ཟུག་གི་ང་ཏང་ཨི་གོ་མེན་ལ་འགྲིག་སྟེ་མེད་པ་ཐབས་སང་མེད་པ་ནོག། དེ་རིང་ངས་ཏེའང་སྤེ་ར་ཅིག་ཅིག་ངས་མི་མང་ལ་ཞུ་ཅེས་སི། ང་ཏང་མི་མང་ལ་ངེ་རང་ལ་སེམས་ཕམ་ཆ་གོ་ཤེས་མ་ནི་མ་ནོག་ཇུ། སེམས་ཕམ་ཆ་གོ་ཤེས་མ་ནོག་ལེ། དེ་རིང་ང་ཏང་བོལ་བོ་གོ་མེན་ནི་བ་ན་ཀོ་ཌི་ན་ཕངས་ཏེ་ཡོད་དེ་ནོག། ཁོང་ལ་ཏེ་བི་ཀ་ཐག་ཆ་བཏང་གོ་ཤོད་ཀྱག། སྤེ་ར་བཏང་གོ་ཤོད་ཀྱག། སྤེ་ར་མ་བཏང་ཕང་གོ་ཤེས་ལོ་གཅིག་ཕང་གཉིས་ཕང་མ་ག་སྤེ་ར་བཏང་སྟེ་མེད་པ་ཐབས་མེད་ཀྱག། ཏེ་བི་ནང་ང་ཏེ་བི་དོན་དག་ཅིག་ཏེ་བི་ནང་འབྲུག་སྒྲ་ཅིག་ཕིངས་ཏེ་མེད་པ་མ་ནེ་ཉན་ཅེས་མེད་ཀྱག། ང་ཏང་སེམས་ཕམ་ཆ་གོ་ཤེས་མ་ནོག། ལ་དྭགས་སི་མི་མང་ལ་ངས་ཞུ་བ་ཞུ་བ་ང་ཏང་ཧེ་པག་ན་ཉམ་པོ་ང་ཏང་ཌི་མཱནཌ་རྒྱབ་ཕྱོགས་སྐོར་ལ་ད་རུང་ང་ཏང་ཤེད་ན་ཉམ་པོ་སྐད་བཏང་གོ་ཤེས་སི་ནོག། ཡང་ང་ཏང་རེ་བ་ཨིན། ང་ཏང་ཨི་བི་ཀ་ང་ཏང་དོན་དག་གི་ཀ་ང་ཏང་ལེབ་ཅེས་སི་ནོག་ཇུ། ཏེ་ནེ་པདྨའི་མོལ་ལེ་སང་ངན་ལ་ངས་མུས་ཏ་ཕ་ཧ་ཇི་ཡ་རི་ཀུ་ཨེསྚ་ཅོ་ཨིན། ཏེ་ནེ་ཅི་ཡ་ཞུ་ན་དག་ས་ཨ་ཤབ་ས་བའི་མོལ་ཁན་ནང་བཞིན་ཁོང་མི་ཊིང་ན་ཆ་མི་བཅུག་ཅེས་པའི་ང་ཏང་དང་མ་སྐྱོན་ཁྲན་ཏེ་ཡོངས། ཅི་ཡ་ཞུ་ན་ང་ཏི་དྲབ་པར་པོ་ཟལ་བོ་ཏེ་ནེ་མུས་ཏ་ཕ་ཧ་ཇི་སྐུ་མདུན་ནང་ཏེ་ནེ་བི་ཀྲམ་ཧེག་ཌེ་ཉིས་ཀའི་ཀ་བོ་ང་ཏང་ཨེ་པེགས་སི་ཏེ་ནེ་ལོ་ཡར་ཨིན་པིན། ཁོང་ཉིས་ཀའི་ཅོས་ཏེ་ནོག། ཁོང་ཉིས་ཀ་ནང་ཁུ་ཡོང་མི་བཅུག་ཅེས་པའི་བཞག་སྟེ་ང་ཏང་མ་ཧྲོན་སྐྱོན་ཁྲན་ཏེ་ཡོངས། ཏེ་ནེ་ཏེ་སྐོར་ལ་མུས་ཏ་ཕ་ཧ་ཇི་ངས་ཁོང་ལ་ཐུགས་བསམ་སྔོན་བཅུག་ཞུ། ཨི་ཀ་ཡོང་ཆ་ལ་ཝོའིས་ལིག་ཨོ་ལེ། ये वो तो बिगर ऑडियंस के हिंदी ना रहने लगे, क्योंकि थोड़ा ऑडियंस को बढ़ जाएगा। सबसे पहले तो आपको पता है कि हमारी जो पिछली मीटिंग हुई थी सब कमेटी की, उन्होंने, government of India ने क्लियरली हमें कहा था कि आप, हम सिक्स्थ शेड्यूल पे, क्योंकि बहुत सारे डिलिब्रेशंस हमारी already central government के साथ, होम मिनिस्ट्री के साथ हो चुकी हैं, जिसमें हमने बहुत सारी चीज़ों पे डिस्कशन किया। But in the last meeting हमने हमारे लीडर्स ने और government of India ने कैटेगोरिकली इस बात पे एग्रीमेंट किया था कि हमारी जो अगली मीटिंग होगी, वो मखसूस सिक्स्थ शेड्यूल और स्टेटहुड पर होगी। एंड उसके चलते हमारे लीडर्स को उन्होंने कहा, क्योंकि हमने डिस्कस वहाँ already sixth schedule और स्टेटहुड पर किया था, तो उन्होंने कहा कि आप ड्राफ्ट की शक्ल में हमें दे दीजिए। तो हमारा ड्राफ्ट, क्योंकि our demand has been this only right from day one, that we have been demanding for Sixth Schedule and statehood, and that's why our draft was also, 27 page का जो हमने ड्राफ्ट दिया था, that was categorically, very specifically on statehood and Sixth Schedule. तो इसलिए हमें उम्मीद थी, इस बात तवक्को था कि गवर्नमेंट जब वहाँ बुलाएगी तो हमारे ड्राफ्ट पे अगर वो डिस्कशन करना चाहते हैं, पहले तो हमें, जैसे कि हमारे लीडर्स ने कहा, सिंह साहब ने भी कहा कि हमें ये high power committee के बुलाने से हमें ये लगा कि शायद इस पे कोई कंक्लूजन पे government of India हमारे दो डिमांड्स पे आने वाली है। इसलिए पहले तो हमने ये सोचा, दूसरा हमने कभी नहीं सोचा कि ड्राफ्ट को निटी ग्रिटीज में जाके डिस्कस करेंगे। अगर उनको ये करना था तो हमें बुलाने के बावजूद भी, जैसे मेरा डेलीगेशन में ऑलरेडी नाम था, मैं यहाँ से all the way I come from Kargil and we went to Delhi, वहां पे बाहर तक ले जाने के बावजूद भी उन्होंने अंदर नहीं बुलाया, जबकि हमारे लीडर्स ने उनको कहा कि हमारे, अगर आपको निटी ग्रिटीज में अगर आपको डिस्कस करना है तो उन्हीं के साथ, you should hear from the horse's mouth, somebody who's written the draft, you should ask them. तो they did not allow us. इससे पता चलता है कि government of India की मंशा सीरियसली इन चीजों को डेलिबरेट करने के लिए नहीं था। वो जानबूझ के ऐसे चीजें निकाल रहे थे, जैसे फाइनेंशियल एस्पेक्ट का हमने बार बार डिस्कस किया कि there is no state in this country, including the North Eastern state, जो सेंट्रल एड पे नहीं चलती। इस साल का मैं हमारे अवाम को गुजारिश करूंगा, इस साल का अगर आप बजट देखेंगे सिक्किम का, which has six districts only, and Tripura का देखेंगे, 10,000 करोड़ उनका central tax devolution में सिर्फ 10,000 करोड़ का है, grant in add mercy है, grant in add को ना गिनकर। तो ऐसे में government of India को, हमने government of India का ये भी देखा रिसेंटली कि उन्होंने हमारे यहाँ से दो डिस्ट्रिक्ट्स को बढ़ा के सात डिस्ट्रिक्ट्स किया है। तो हम टेक्निकली सिक्किम से ज्यादा हमारे यहाँ डिस्ट्रिक्ट्स हैं, तो उनसे ज्यादा अगर सिक्किम को इस वक्त 6,000 सेंट्रल टैक्स में अगर पैसा मिलता है, जो एक स्टेट बनने के बाद एक गवर्नमेंट पे मैंडेटरी हो जाता है कि वो स्टेट को पैसा दे, उसको चलाए। All these North Eastern states जो सेवन सिस्टर हम कहते हैं, वो सारे grant in add पे, गवर्नमेंट के हेल्प से और टैक्स डेवोल्यूशन से वो चलते हैं। तो एक जानबूझ के रेटरिक क्रिएट करने की कोशिश की और कहा गया कि हमारे मेंबर्स के थ्रू ये कहलाया वहां पे कि हमारे यहाँ जो हमने ड्राफ्ट दिया है उसमें पिलग्रिम टैक्स है, बरियल टैक्स है। तो मैं आपको ये वाज़ेह करता चलूं कि जो भी हमारे आज तक सिक्स्थ शेड्यूल के एरियाज हैं, उनमें जो प्रोविजंस है, एग्जैक्टली वही सिक्स्थ शेड्यूल जो हमने ड्राफ्ट दिया, वही same exact copy है उसका, except for the fact that we have written it 6A, क्योंकि जितने भी चार, अभी जो सिक्स्थ शेड्यूल में सिर्फ चार ही स्टेट्स हैं, तो जाहिर सी बात है अगर आप उसमें अमेंडमेंट करेंगे, जो कॉन्स्टिट्यूशनल एक अमेंडमेंट होगा पार्लियामेंट में बिल पास कर कर, ऐसे में अगर आप उसको ऐड करेंगे तो 6A लगेगा। जैसे 371 होता है, उसमें A, B, C, D, E, F, G, H, I तक है। तो ऐसे में सिक्स्थ शेड्यूल का जो प्रोविजंस है वो एग्जैक्टली सेम है। इनफैक्ट अगर हिल डेवलपमेंट काउंसिल का अगर हम देखेंगे, जो 30 साल से लेह में अभी इंप्लीमेंटेड है, 30 सालों से, उसमें भी सेक्शन 24 अगर आप पढ़ेंगे, उसमें भी लिखा है, सेक्शन 23 में बरियल के बारे में जिक्र है, पिलग्रिमेज टैक्स के बारे में जिक्र है। क्या आज तक हमने 30 सालों में कभी टैक्स लिया लोगों से? तो नहीं लिया। तो ऐसे में these are all discretion जो हमारे लोगों के ऊपर होता है। हम भी कोई भी टैक्स, जो लोकल ऑक्ट्रॉय होता है, लोकल टैक्स होता है, कोई भी ऐसा टैक्स कभी भी हम नहीं डाल सकते जब तक लोगों की रजामंदी नहीं होगा। तो ऐसे में उन्होंने जानबूझकर निटी ग्रिटीज पे सिर्फ इसको डिस्कशन रखा और उन्होंने जो क्रैक्स हमारे कमेटी ने जो ढूंढी, उनको उन्होंने एक्सप्लॉइट करने की कोशिश की। तो आपको ये बात भी मालूम है कि आज से बहुत 3-4 महीने से एक सिलसिला हमारे, there is a concept called manufacturing consent। उन्होंने जानबूझ के पब्लिक डोमेन में ऐसी चीजें डाली जो लोगों के कान में डाली थी, जो हमारे गवर्नमेंट एम्प्लॉयज होंगे उनको नुकसान है, हमारे लोगों को नुकसान है, ये जो हमारा सिक्स्थ शेड्यूल और स्टेटहुड है हमारे किसी कम्युनिटी के खिलाफ है। तो जानबूझ के they have created this, एक सोसाइटी में एक नैरेटिव बना के उसी को एक्सप्लॉइट करने की कोशिश उन्होंने इस मीटिंग में की, जो मैं as a law person, as a Ladakhi भी बड़ा अनफॉर्चुनेट समझता हूँ। हम समझते थे कि हमारे government of India हमारे हालात को देखकर, खुसूसन अभी हमारे 24 के बाद इतने सारे लोग हमारे शहीद हुए, उसके बाद हमारे लोग अभी भी जेर इलाज है, अभी भी लोग बेल पर हैं, 80 से ज्यादा मजीद लोग बेल पर हैं। हमारे कासो वांगचुक अभी भी जेल में है, वो भी एनएसए में, जो सबसे ब्रूटल लॉ है हमारे कंट्री का, उसके अंदर जेल में। हमारे दो लोग, दलदल नामग्याल साहब और स्मलना, अभी भी उनका बेल अभी तक नहीं हुआ। तो ऐसे में इस हालात में we thought that the Government of India is serious with this talks, and the fact that they called for the high power committee, उससे हमें और भी ये लगा कि और भी ज्यादा हो सकता है हमारी चीजों पे सीरियस है, खुसूसन especially in the light of the last discussion that we have had with the Government of India in the last meeting, जो उन्होंने खुद कहा था कि आप इन पर ड्राफ्ट लाओ, वहां से उन्होंने कोई ड्राफ्ट नहीं लाया। मुझे हमारे एपेक्स के थ्रू ले जाने के बावजूद भी वहां नहीं बुलाया, जबकि ताशी गलसान साहब जो हमारी कमेटी में ही नहीं है, उनको वहां से government of India की तरफ से लाया। तो मैं समझता हूँ कि इन चीजों से हमारे लीडर्स ने ऑलरेडी वाज़ेह किया, जो भी लीगल निटी-ग्रिटीज है, we are ready. Vikram and I, मैंने विक्रम को जानबूझ के वहां नहीं लिया, क्योंकि बेइज्जती तो शुरू पहले फिर लोग कमरा जी ना बोलना, फिर हमारा फायदा क्या हुआ ड्राफ्ट बनाने का? तो I think this is a disrespect to our community and our leader also, our people also, क्योंकि लोगों ने भरोसा करके हमें कोई ड्राफ्ट देने के लिए दिया है, जो हमने दिया, वहाँ अंदर ही नहीं हमें आने नहीं दिया। तो ऐसे में मैं समझता हूँ जो लीगल निटी-ग्रिटीज पे अगर आपको करना है तो I can explain each, जो उन्होंने वो सवाल पूछा, हम उस पर जवाब देने के लिए तैयार है, इस वक्त भी तैयार है, और एक एक चीज को हम एक्सप्लेन करने के लिए तैयार है। तो इसलिए लिहाजा बड़े अफसोस के साथ मुझे कहना पड़ता है कि हमें तो बुलाया ही नहीं अंदर। तो इसलिए अगर लीगल भी, हमने पहले भी कहा है कि हम we are open to discussion, पहले भी बहुत सारे डिस्कशंस किए, हमने सब क्लैरिफाई किया। तो इसलिए मैं बस इस तक कहना चाहता हूँ कि बाकी हमारे लीडर्स ने जैसे कहा, मैं समझता हूँ कि बड़ा अनफॉर्चुनेट है। हम जो एक्सपेक्टेशंस लेकर गए थे लोगों की, हमारी जो डिमांड है वो सिक्स्थ शेड्यूल और स्टेटहुड की है, वो वाज़ेह है सबको। और अभी तक जितने भी हमारे टॉक्स हुए, इसी चीज़ों पे हमारे आज तक हुई है। ལ་དྭགས་སི་མི་མང་ལྷན་རྒྱས་ཚང་མ་ཇུ་ཞུན་ལེ། ཏེ་ནེ་ཨེ་པེགས་བོ་ཌི་ནང་མེམ་བར་ཅིག་ཅིག་ང་ཏང་གཞོན་ནུ་སྐུ་ངོ་ཚུར་ལ་ངའང་བཀའ་བློན་ནི་བོར་ཏེ་ཡོད་དོ་ཐུགས་རྗེ་ཆེ། ཏེ་ནེ་མདང་ཀ་ཟུག་ཞིག་ད་གཞོན་ནུ་ཚུལ་གྱི་ཀ་ཟུག་ཞིག་ཚོར་ཟེར་ན་ཏེ་ནེ་བདེན་པའི་ནང་ང་ཏང་དག་ས་བཀའ་བློན་ནི་ཞིབ་གསལ་ཅོས་སེ་མོལ་ཏེ་ནོག། མང་པོ་ཟེར་དགོས་ཤིག་ཅང་ཨི་ཀ་མེད་དེ་ནོག། ཨིན་ནའང་ཏེ་ནེ་སྤེ་ར་ཅིག་གཉིས་ཤིག་ང་ཏང་ཟེར་དགོས་ཤིག་ཁག་ཅན་ཚོར་ར་རག། ཀ་བོ་ཏེ་ནེ་བདེན་པའི་ནང་ང་ཏང་ཨེ་པེགས་ནང་KDA ནང་ང་ཏང་འབྲེལ་ཏེ་ཡོད་ཁན་ནི་ང་ཏང་སྤེ་ར་གི་ནོག། ཀ་བོ་ཏེ་ནེ་ང་ཏང་མི་མང་ཨིན་ན་མི་མང་པོ་ཡོད་ཀྱག། ཀ་བོ་ང་ཏང་མི་འདྲ་མི་འདྲ་ང་ཏང་རི་པི་རེ་ཛེན་ཊེ་ཊིབ་རིགས་བཞུགས་ཏེ་ཡོད་དེ་ནོག། ཏེ་ནེ་ང་ཏང་ཏེ་འུ་ནེ་ཀ་ཟུག་ང་ཏང་ཨ་ཀ་ཞལ་དཀར་རི་མོལ་དགོས་ཤིན་ཟེར་ཁན་བོ་བདེན་པའི་ནང་ང་ཏང་ཚང་མས་གཅིག་སྒྲིལ་སོང་སྟེ་ང་ཏང་ཞུ་དགོས་ཟེར་ཁན་བོ་ཚང་མས་ང་ཏང་ལ་དྭགས་པ་མི་མང་ནང་རྒྱ་ཚང་མས་ཞུས་ཏེ་ནོག། ཏེ་ནེ་ཨིན་ནའང་མདང་ང་ཏང་སྐྱོ་མོ་ཞིག་ང་ཏང་ཅི་ཚོར་ཟེར་ན་ཏེ་ནེ་བདེན་པའི་ནང་ང་ཏང་གཞུང་གོར་མེན་ནང་ཏེ་ནེ་ང་ཏང་ལ་དྭགས་སི་ཅི་དོན་ཚན་ཨིན་ནའང་ཏོ་ང་ཏང་སྐོར་ཏེ་ཀ་ཅ་ལག་གུན་ཁོང་ན་ཅོ་ཉན་ཅེས་ཡོད་ཏེ་གུན་ཁོང་ན་བིལ་ཀུལ་མི་ཅོ་ཟེར་ཁན་ནི་ང་ཏང་ཏེ་ཙོགས་སེ་ང་ཏང་སྤེ་ར་རིག་སལ་འདུག་པིན། ཀ་བོ་བདེན་པའི་ནང་ལ་དྭགས་སི་ཕི་ཡ་མ་སྐྱོ་མོ་འདུག། གཞན་ད་ང་ཏང་གནས་སྟངས་གནས་ལུགས་པོ་ང་ཏང་རྒྱུས་ཟེར་ནོག། ལ་དྭགས་སི་ནང་ཀ་ཟུག་ཞིག་ཡོད་ཟེར་ཁན་བོ་ཡང་ང་ཏང་ཀ་ཟུག་ཞིག་ང་ཏང་རེ་བེག་ཟད། ང་ཏང་ལ་དྭགས་པ་མི་མང་ཚང་མས་ང་ཏང་གཞུང་གོར་མེན་ནང་ང་ཏང་ཨེ་པེགས་ནང་KDA ཀ་ཏེ་ནེ་ཏེ་བོ་ཀ་ང་ཏང་དྲན་ད་ང་ཏང་བས་མ་ཐུབ་ཞུ་ཁན་བོ་ཨིན། ཡང་ང་ཏང་སྤེ་ར་གཉིས་པ་བོ་ཏོ་ཨིན། ང་ཏང་མེམ་བར་རུ་ནེ་ང་ཏང་ཀ་ཟུག་ཞིག་ང་ཏང་KDA མེམ་བར་ཅིག་ཅིག་གི་ང་ཏང་ང་ཏང་ལ་དྭགས་སི་དོན་ཚན་འོང་དེ་རིང་ཚུགས་པ་ང་ཏང་ལོ་ལྔ་སོང་སྟེ་ནོག། ང་ཏང་དེ་རིང་ཚུགས་པ་འབད་བརྩོན་ཅོ་འདུག་སྟེ་ནོག། ཏེ་ནེ་ཏེ་ནང་ང་ཏང་མ་འགྲིག་ག་ཨིན་ཟེར་ཅེས་པོ་ཏེ་ནེ་བདེན་པའི་ནང་བསོད་བདེ་མེད་ཙོགས་ཤིག་ཚོར་ཅེས་ཟེར་ན་ང་རང་གཞོན་ནུ་ཞིག་ཨིན་ནོག། ཨིན་ན་ཚང་མའི་སང་ང་ཏང་དབུ་སྐྱོང་ས་ཅན་ཞིག་ཀྱང་བཞུགས་ཏེ་ནོག། ང་རང་གཞོན་ནུ་ཞིག་ཨིན་ནོག། ཨིན་ནའང་ང་ཙོགས་ཤིག་དེ་རིང་ང་ཨེ་པེགས་བོ་ཌི་མེམ་བར་ཅོས་ཏེ་ང་ཏང་ཧའི་པ་ཝར་ཀོ་མི་ཊི་ནང་ཁྱེར་རེད་ན་བདེན་པའི་ནང་ང་གཞོན་ནུ་ཅིག་པའི་ཁག་ཡོད་དེ་མེད་ནོག། ང་ལ་དྭགས་མི་མང་ཚང་མའང་ངེ་ཀ་ཁག་ཡོད་དེ་ནོག། ཏེ་ནེ་མ་བསམ་པ་བཏང་སེ་ཨ་ཀ་སྤེ་ར་ཞལ་ཀ་སལ་དགོས་ཤེས་ཟེར་ནོག། ཏེ་ནེ་ངས་ཞུ་བ་ཏོ་ཕུལ་ལེན་ང་ཏང་KDA དབུ་སྐྱོང་ཚང་མ་ལ་ཏེ་ནེ་ང་ཏང་ཨི་ཙོགས་སུ་ང་ཏང་སྟིང་མ་ནེ་ང་ཏང་ཆ་མ་དགོས་ཞུ་ཅེས་པོ་ཨིན། ཅི་ཟེར་ན་ང་ཏང་ལ་དྭགས་པ་མི་མང་ཚང་མས་ཨི་ཙམ་རེ་བ་ཅོས་འདུག་ནོག། ང་ཏང་ཨི་ཀ་ན་མ་ནེ་སྤེ་ར་རྒྱལ་ལ་བིན་ཏེ་ལ་དྭགས་སི་ཡོང་ཅེས་ཤ་ནེ་ཏུས་སེ་ང་ཏང་སྐྱུ་ཅུ་ནུ་ནེ་པེ་ང་ཏང་ཅི་ཟ་ཏེ་ང་ཏང་ཀ་ཟུག་ག་སྲུང་སྐྱོབ་ཟ་ཏེ་བོར་ཨིན་ཟེར་ཁན་ནི་སྤེ་ར་ནོག། ཏེ་ཕི་ཡ་ཏེ་ནེ་ཐུགས་བསམ་སལ་དགོས་ཤེས་ཟ་རུ་རི་འདུག། ཡང་མི་མང་ཚང་མ་ཏེ་ན་ཞུ་ཅེས་ཨིན། མི་མང་ཚང་མའང་ཐུགས་བསམ་མཛད་དགོས་ཤེས་ཟེར་ནོག། གལ་ཏེ་ཨི་ཙོགས་རིགས་ཆད་ན་ཉེ་ཞའང་སྐད་བཏང་སྟེ་ང་ཏང་ཨི་ཙོགས་ཆ་མི་འཇུག་ཅེས་སི་ཉེ་ཞའི་གོ་ཤིས་ཅོ་དགོས་ཤེས་ཟེར་ནོག། ཨེ་པེགས་ནང་KDA ད་ཟ་དང་ཟ་དང་ནོག། ཏེ་ཉེ་ཞའང་མཛད་དགོས་ཤེས་ནོག་ཟེར་ཁན་བོ་ཨིན། ཏེ་ན་ཞུ་ཅེས་ཨིན། སྟིང་མཇུག་པའི་ཀ་ངས་སྤེ་ར་ཅིག་ཅིག་ཞུ་ཅེས་ང་ཁག་ཅན་ཚོར་ར་རག་ལེ། ཅི་ཞུ་ན་ང་ཏང་སྤྱི་ཚོགས་སི་ནང་ང་ཏེ་ནེ་ང་ཏང་གཅིག་སྒྲིལ་ཞིག་ཅེས་སི་དོན་བུ་མ་ཆེན་མོ་འགྲུལ་འདུག་ག་ལེ། ལ་དྭགས་སྒང་པའི་ནང་ང་ཏང་ཚང་མས་ཐུགས་བསམ་སལ་དགོས་ཤེས་ཨིན་ནོག། ང་ཏང་མི་ལྔ་གྲོངས་ལེ། མེ་མདའ་ཕོག་སྟེ། ཏེ་གུན་ཆོན་ལ་མ་གྲོངས་ཀྱག། ཁོ་གུན་ལ་རྒྱུས་ཡོད་ཀྱག་ལེ། ཨིན་ན་ཌི་མཱནཌ་གུན་ནི་ཕི་ཁོང་གྲོངས་ཏེ་ནོག། མི་ཕ་ལན་ཅིག་ག་མེ་མདའ་ཕོག། གོ་ལི་ཕོག། མགོའི་ནང་ཕོག། གཟུགས་པོའི་རྐྱེན་ལ་ལེ། གོ་ལི་ཕོག། ཏེ་ཚང་མ་ཆོན་ལ་སོང་སྟེ་མ་ནོག་ག། ཚ་ན་ཡོད་དུ་སོང་ཀྱག་ཡུལ་ལེ། ཏེ་ཚང་མ་ཅང་མ་ནོག་ཟེར་ཁན་ནི་མི་རིགས་བིང་ང་ན། ཏེ་ནེ་ང་ཏང་ལ་དྭགས་སི་མི་བོ་ནི་ཐུགས་བསམ་སལ་དགོས་ཤེས་ནོག། ཏེ་ནེ་ཏེ་ཟུག་གུན་ཅོ་བཅུག་ཅེ་ན། ཏེ་ནེ་ང་ཏང་ལ་དྭགས་སི་ནང་གཅིག་སྒྲིལ་བོར་ཅེས་པོ་ཀ་ཟུག་ག་དག་ས་རྒན་ལེ་མོལ་ལ་ཟ་ཙམ་ཞིག་ཁག་ཅན་ཨིན། ནམ་ཚུགས་པ་ང་ཏང་གཅིག་སྒྲིལ་མི་བོར་བདེན་པ་ང་ཏང་ཌི་མཱནཌ་གོ་མེན་ལྡེ་མ་ཅོ་ཅེས་མི་རུག། ང་ཞེས་ཏེ་བོ་ཞུ་བ་ལ་ཚང་མས་དག་ས་ཨི་ཀ་མོལ་ཏེ་ནོག། ནམ་ཚུགས་པ་ང་ཏང་གཅིག་སྒྲིལ་མི་སྟན་ལེ་སྤེ་ར་གཅིག་ཅོས་ཏེ་ང་ཏང་མི་ཏང་གོ་མེན་ལྡེ་མ་མ་ནེ་ཅོ་ཅེས་མི་རུག་ག་ལེ། ཏེ་ཕི་ཡ་ང་ཏང་དང་ལྡེ་མ་སྤེ་ར་མ་ཏང་ན་ང་ཏང་ནང་ཁུག་ནེ་གཅིག་སྒྲིལ་མེད་ཅེས་པེ་བཞག་སྟེ་སོང་སྟེ་ནོག་ས་མ་རག་ག་ལེ། ཏེ་བོའི་ཕི་ཡ་ང་ཏང་སྤྱི་ཚོགས་སི་ནང་སུའི་ཏེ་ནེ་ཨི་ཌི་མཱནཌ་གུན་ནི་ཁི་ལབ་ཅོ་ཏེ་གུན་ལ་བདེན་པ་ཏེ་ནེ་མི་མང་སང་དྲི་སོ་བཏང་དགོས་ཤེས་ནོག། ཁྱོ་ཞེ་རྒྱབ་ནེ་མི་ཙམ་ཡོད་ཕིང་ཟེར་ཏེ་ལེ། མི་འགྲིག་ཁན་ཡོད་ན། གོ་མེན་མུ་ལ་ཟིམ་གུན་ནི་བའི་ཁི་ལབ་ཡོད་ན་གོ་མེན་མུ་ལ་ཟིམ་ཅིག་ཅིག་ད་ང་ཞེ་ཀ་ཡོང་ཨིན་པ་ལེ། ང་ཞ་འགྲིག་ག་མི་རག་ཟེར་ཏེ། ཏེ་བོའི་ཕི་ཡ་ཨི་ཙོགས་སེ་འུ་ཡ་སྤེལ་ཁན་གུན་ལ་ཧུ་ཤར་འཇུག་དགོས་ཤེས་ནོག་ས་མ་རག་ག་ཟེར་ཞུ། ཀ་ལེ་ཨིན་ཉེ་ཞ་ནམ་སང་ཀྲོག་ག་སྐྱོད། ཙ་ན་ཏེ་ནེ་ཨེ་པེགས་ནང་KTA གཞུང་མི་ཊིང་ཅིག་ཆ་ནོག་ཀ་ཟུག་ཞལ་ཏ་རིག་མོལ་ཅེས། ཏེ་ནེ་ཨི་རེ་ལ་ཨི་ཙོགས་ཤིག་མ་སྐྱོད་ད་ཏེ་ནེ་ཅི་ཡ་གཞུང་རིག་ན་ཨི་ཟུག་ཤིག་སྤེ་ར་ང་ཏང་མེན་ངེ་ཇེ་ཨེ་པེགས་ནང་KTA ཏེ་ནེ་སིགས་ཤེ་ཌུལ་ནང་སྟེ་ཊ་ཧུཌ་གོས་ཟེར་ཙང་ཏེ་ན་གོས་མེད་ཟེར་པ་ཏེ་ནེ་གྲོགས་པོའི་ཀ་ཨི་ཟུག་ཤིག་མ་སོང་བ་ལེ་ཅི་མོལ་ལེ་ཏེ་ཀ། མ་ཏེའོ་ཁ་ཏང་ང་ཁོ་གུན་ནེ་ཏེ་བོ་ཟེར་ཏེ་ནོག་ཡ་ལེ། མ་ཨེཌ་ཝན་སི་མི་ཊིང་མ་སྐྱོད་ད་KTA ནང་། མི་ཊིང་མ་ནེ་ནམ་སམ་ད་ཆ་ནོག་འདི་ལ་ནང་སོང་ཀྱག་ཡ་ལེ། མི་ཊིང་མ་ཅོ་ཀ་ཟུག་ཆེན་ང་ཏང་ཐོ་རེ་ཊེ་བུལ་ཀ་ཉམ་པོ་དུག་གོ་ནོག། ཏེ་ནེ་མི་ཊིང་ནང་ང་ཏང་སི་ཊྲེ་ཊེ་ཇི་ཅི་ལུས་ཤིན། ཏེ་ནེ་ཀ་ཟུག་ཤིག་ཡོང་གོས་སྤེ་ར་ཀ་ཟུག་ག་ཏང་ཅེན་གོ་མ་སུའི་ཟེར་རིན་ཏེ་ཚང་མ་ང་ཏང་སྤེ་ར་ཏང་སྟེ་སོང་སྟེ་ནོག་ཡ་ལེ། ཏེ་ན་ཅང་སྐྱོན་མེད་པ་ཨིན་ནོག་ཡ་ལེ། ཏེའོ་ཏང་སྟེ་ནོག། ཨིན་ནའང་གོ་མེན་ནེ་ཏེ་ནེ་ཀ་ཟུག་ཤིག་ག་འདི་ལན་ཟེར་ཁན་བོ་ང་ཞེ་ཟེར་ཏེ་ནོག་པ་ལེ། ཁོང་ལ་སྤེ་ར་ང་ཏང་ཌི་མཱནཌ་གུན་ནི་ཀ་ཏང་ངིན་བོ་ཁོ་རང་མི་རུག་ཡ་ལེ། ང་ཏང་ཌི་མཱནཌ་གུན་ནི་ནང་ཅི་ནོག་གོས་ཏེ་བང་ལེ་མ་ནེ་མན་ཁན་རྐྱང་ཀ་ཁོང་ནེ་ལོ་ཡ་ལེ། ཀ་བོ་མ་ནེ་དྲང་པོ་མན་ཁན་བོ་དག་ས་ཨི་ཀ་ཧ་ཇི་མུས་ཏ་ཕ་སཱ་བི་མོལ་ཏེ་ནོག་ཡ་ལེ། དང་ཏེ་ན་ཀགས་པོ་ང་ཞ་ཏེ་བ་སོང་ལེ། ཀ་བི་ན་ནི་ཊི་གྲི་ཊི་ཡོད་ཉེ་རང་ལི་གལ་ཅ་ལག་མང་སྤེ་ར་མང་པོ་ཀྱག་པ་ལེ། ཏེ་བོ་ང་ཏང་ཝ་ཀིལ་ཉིས་ཀ་ཁྱེར་མ་བཅུག་པ་སང་ན་ཏེ་ནེ་ང་ཏང་སེ་ཊིས་ཕེག་ཊི་ཇ་བབ་ཅིག་ཏེ་ཀ་ཏང་ཉན་ན་མ་ནོག་ཡ་ལེ། ཁོ་སུའང་ཉན་ཅེས་མ་ནོག། ཀ་གུན་ནི་ཌྲཕ་པོར་པོ་ཟལ་བོ་མཛད་དེ་ཡོད། ཁོང་ནི་རི་སརཆ་ཅོས་ཏེ་ལོ་མང་པོ་ལོ་གཅིག་མ་ལོ་མང་པོ་རི་སརཆ་ཅོས་ཏེ་ཅོས་ཁན་ཨིན་ནོག། ཏེ་བོ་སོང་པ་སང་ན་ཏེ་བོ་ནང་སྤེ་ར་བོ་བིལ་ཀུལ་མ་ནེ་ལེ་མ་མ་ཆ་ནོག་ལེ། ང་ཏང་པུ་ར་ཊབ་ཅོས་ཏེ་སོང་སྟེ་ནོག་མི་ཊིང་། ཀ་ལེ་ཏེ་ནེ་ཨི་ཞལ་ཏ་བོ་ངེ་ཞེ་དག་ས་ཀ་ཟུག་མོལ་ལ་ཏེ་ཟ་བ་མ་ནེ་དྲང་པོ་ཏན་ཏན་ནེ་མ་ལུས་ཁན་སོང་ང་ལེ། ད་ཡང་ཕྱོགས་གཅིག་ན་ཀ་ཨི་མི་ཊིང་ཨིན་ན་ཡ་ཨི་དག་ས་ཟུག་པེ་ན་སྐྱོད་དང་ཐོག་པེ་ན་ཏེ་ནེ་ཁོང་གཅིག་གཉིས་ཤིག་གསར་སྤེལ་གྱུར་ཏེ་ཏེ་ནེ་ཡུ་མ་རྒྱལ་ལ་ལུས་ཟེར་དུག། ཏེ་བོ་ཀ་ཟུག་ཤིག་མོལ་ལེ། ཏེ་བོ་ཁོང་ངི་ས་བ་རྒྱལ་ལ་ལུས་ཏེ་ནོག་ཡ་ལེ། ཅི་ཟེར་ན་གྲལ་ཞིག་ཁན་གུན་ལ་གྲལ་ཞིག་ཉན་ཏེ་ནོག་པ་ལེ། གྲལ་ཞིག་ཉན་པ་སང་ན་ཁོང་ཀོ་ཅོར་ལུས་ཏེ་ནོག་ཡ་ལེ། བདེན་པ། སྤེ་ར་ཀོན་སི་ཊྲག་ཊིབ་སྤེ་ར་ཏང་ཅེས་པོ་ཀགས་པོ་ཨིན་ནོག་ལ་མོ་མ་ནོག། གྲལ་ཞིག་ཅེས་མི་གཅིག་ག་གྲལ་ཞིག་ཉན་ནོག་ལེ། ཁོང་ནི་ས་བ་མ་དྲང་པོ་ལུས་ཏེ་ཨིན་ཏན་ཏན་ཨིན་ནོག། ཏེ་བོ་དྲང་པོ་ལུས་ཁོང་ནི་ཡ་ལེ། ངེ་ཟེར་ལེ་ལ་དྭགས་སི་མི་མང་དྲང་པོ་མ་ལུས་ལེ། ཅི་ཞུ་ན་ང་ཏང་མི་ལ་དྭགས་པ་ཚང་མས་ཅི་ཌི་མཱནཌ་ཡོད་ཏེ་བོ་ཀ་ལེ་མ་སྤེ་ར་མ་སོང་པ་ང་ཞ་ཏེ་བོ་དྲང་པོ་མ་ལུས་ཟེར་ཏེ་ལེ། ད་ཡོང་ཅེས་ནི་ཏུས་ཁོ་རེ་ན་next course of action ཞུ་ཅེས་མ་ན་ཏེ་བོ་ཀ་ཟུག་ཤིག་བོར་ཨིན་སམ་ཏེན་ཀ་ལེ། ཡ་མི་མང་སི་ཀ་ལོག་སེ་སྐྱོད་ཅེས་ཨིན་ན་ཡ་གཙོ་གཞུང་ཡང་གོ་མ་ནི་བོད་ན་ཏེ་བོ་ཀ་ཉེ་ཞ་ཏེ་ནེ་སྐྱོད་ཅེས་ལ་གྲ་སྒྲིག་ཨིན། ང་ཞེ་དང་ཏེ་བོ་ཞུས་པིན་ཡ་ལེ། ཉེ་ཞེ་ཨིན་ན་ཟུག་ག་ད་ང་ཞ་མཐོང་བ་མི་རུག་ཅང་ཨི་ཀ་ནེ་གྲུབ་འབྲས་ཤིག་བིང་ཅེས་ཤིག་ཙོགས་ཤིག་ཨིན་ནའང་ད་རུང་གོ་མེན་སི་རི་ཡས་ཨིན་ན་ཡང་ང་ཞེ་ཀ་ནེ་ཏེ་ནེ་ཀ་སྤེ་ར་རིག་ཁོ་གུན་ནེ་དང་ཟེར་ཏེ་ཡོད་ལེ། ཏེ་བོའི་ཇ་བབ་པོ་ང་ཞེ་ཝ་ཀིལ་ཁྱོངས་ཏེ་ཉན་ཉན་ཡོད་ན་ཨིན་ན་ལེ་ན་ཅོ་ཟེར་པིན་ལེ། ཟླ་བཞི་བཞི་ལྔ་ལྔ་འགོར་ཏེ་ཅོ་རུག་ལེ། ཏེ་བོའི་ཀ་ནེ་གོ་མེན་ཨི་ཀ་བདེན་པ་མ་ནེ་ཁོང་སི་རི་ཡས་མེད་ཁན་བོ་ཧ་གོ་རུག་ཡ་ལེ། ཉེ་ཞ་བདེན་པ་སི་རི་ཡས་ཨིན་ན་ཨིན་ན་ལེ་ན་ཅོ་ཟེར་པིན་ཡ་ལེ། ཨིན་ན་ལེ་ན་མི་ཊིང་ཅོ་ན་ང་ཏང་སབ་ཀོ་མི་ཊི་མི་ཊིང་ཅོ་ཅེས་ཨིན་ནོག། ཏེ་ན་ཝ་ཀིལ་ཁོང་ནེ་ཁྱོང་ནང་འགྲིག་ཟེར་ཏེ་ནོག། ཏེ་ནེ་ང་ཏང་དང་ཁོང་ནེ་ཅི་ཅི་ས་ཝལ་ཅོས་ཏེ་ཏེ་བོ་ཚང་མ་ལན་ཁུར་ཏེ་ང་ཞ་ཆ་ཅེས་ཨིན་ནོག་ཡ་ལེ། ཏེ་ན་བོ་ལ་དྭགས་སི་མི་མང་ལ་ཞུ་ཅེས་ཨིན། ཡང་དེ་རིང་ངས་ཏེ་བང་ལྡབས་ཏེ་ཞུ་ཅེས་ཨིན། ཏེ་ནེ་ང་ཏང་ཌི་མཱནཌ་ནེ་ཞག་ཤིག་གི་ཞག་ག་བབ་དགོས་ཤེས་སི་སྤེ་ར་ཡོད་ན་ལེ། ང་ཞ་ཐག་བཅད་དེ་མི་ཡོང་ཟེར་ཏེ་ང་ལ་ཟེར་ཏེ་ནོག། ང་ལ་ལ་དྭགས་སི་མི་མང་ལ་དྲིན་གོ་མེན་ནེ་ཨི་ཟུག་ཤིག་ཟེར་དུག། ཨི་ཀ་བོབ་ཟེར་དུག། ཨི་ཀ་བབ་ཤེས་ན་མན་མི་མང་ལ་འགྲིག་ན་མ་འགྲིག་ན་ཟེར་ཁན་བོ་ཐག་བཅད་དེ་ཅི་ཞུ་ན་ཨིན་ན་ཌི་མཱནཌ་ཉིས་ཀ་བཏང་ན་ད་ཏེ་ནེ་ཅུབ་བཅད་དེ་ཡོང་ཅེས་ནོག་ཇུ་ཟེར་ཏེ་ལེ། ཏེ་སང་ཐིལ་ལ་བབས་ཏེ་མ་ནེ་ཐག་བཅད་དེ་བཏང་མེད་ཟེར་ན་ང་ཞ་ཐག་མ་བཅད་ད་ཡོང་ཟེར་ཁན་བོ་ང་ལ་ཟེར་ཏེ་ནོག། ལ་དྭགས་སི་མི་མང་ལ་དྲིས་ཏེ་ང་ཏང་ཐག་བཅད་བཏང་ཟེར་ཏེ་ནོག། ཀ་ས་ཀ་ལེ། ཏེ་ནེ་ཀ་ཟུག་ཧ་ལ་ལེ་ཏང་KTA མེམ་བར་ནང་ནེ་ཉེ་ཞ་ཨོ་པོ་ཟ་ཅོས་ཏེ་ནོག། ད་ཡིད་ཆེས་ཟེར་ཁན་བོ་མ་ཨི་ཟུག་སོང་སྟེ་ནོག་པ། ད་ཏེ་བོའི་ཀ་སྟིང་མ་ཡང་ཉེ་ཞ་གྲོགས་པོ་ཤོད་ན་སུ་ཞིག་ག་ཡིད་ཆེས་ཅོ་ཅེས་སང་མ་དཀགས་པོ་ནོག་པ། ད་ཆིག་སྒྲིལ་ཞིག་ཡོད་དེ་ཆིག་སྒྲིལ་ཞིག་ཤིག་སྟེ་ནོག་པ། ཏེ་བོའི་ཀ་ཀ་ཟུག་ཤིག་མོལ་ལེ། ད་སུ་ཞིག་ག་ཡང་ཨི་ཟུག་ག་བིང་ཤིག་ཅེས་ཨིན་ནོག་པ། ཨོ་པོ་ཟ་ཅོ་ལ་ཏེ་བོའི་ཀ་ཀ་ཟུག་ཤིག་མོལ་ལེ། ང་ཞ་ད་ཏེ་བོ་ཞུ་ནི་ཡ་ལེ། ཨེ་པེག་སི་ཡང་ཐུགས་བསམ་སལ་དགོས་ཤེས་ཨིན་ནོག། ང་ཏང་མི་འགྲིག་ཁན་ནི་མི་རིགས་ཁྱེར་ཏེ་ཡང་མ་འགྲིག་པ་ལེ། ཁོང་ནི་ཐུགས་བསམ་པོ་ཏེ་ཟུག་ཤིག་ཡོད་མེད་ན་ང་ཏང་ཌི་མཱནཌ་ནང་ཉམ་པོ་ཡོད་ཁན་ནི་མི་ཞིག་མ་ནེ་ཁྱེར་མ་དགོས་ཡ་ལེ། འདི་ལན་KTA ཀ་ནེ་ནོར་འཁྲུལ་ཆ་ནང་ཅི་ཆ་ནང་སོང་སྟེ་ནོག། ཁོང་ནི་ཏན་ཏན་ཅོས་ཏེ་ཁྱོང་དགོས་སུ་ཁྱོང་ནང་ཌི་མཱནཌ་ནང་ཉམ་པོ་ཨིན་ཟེར་ཏེ་ལེ། ཏེ་ནེ་ཏེ་བོའི་རྒྱབ་འགལ་ལ་ཟེར་ཁན་ཅིག་མ་ནེ་ཁྱོང་མ་དགོས་པ་ལེ། ཏེ་བོ་ཅི་ཆ་ཁྱོང་ཁོང་ན་ཏེ་གུན་ནང་ཉམ་པོ་གོ་མེ་སྤེ་ར་བཏང་ན་བཏང་ཟ་ང་ཞ་ཉམ་པོ་བཏང་ལ་ཏ་ཡར་མེན། ཏེ་ཙོགས་སེ་སྤེ་ར་བཏང་ཁན་ཡོད་ན་ སྟིང་མ་ནེ་ཏེ་ནེ་ཏེ་འོ་ན་ཉམ་པོ་ང་ཞ་གོར་མེན་ལ་ཟེར་ཅེན་ཉེ་ཞ་སོ་སོ་སྤེ་ར་ས་ལ་ཁོང་ནེ་ཁོང་ནེ་རྒྱབ་ནེ་མི་ཡོད་ན་ནི། ཀ་ས་ཀ་ལེ་ཏེ་ནེ་ཀ་སོ་ནང་ཆུ་དག་ས་ང་ཏང་ཧི་ཡ་རིང་གུན་ཚང་མེ་ཕོ་ལོ་ཅོ་ཨིན་ནོག་ཧ་ལ། ཏེ་ནེ་ཁོ་ནེ་ཌེཊ་མང་པོ་རིག་ཏ་ཨིན་བོ་ར་མཛད་འདུག་པ། ཏེ་ནེ་ཏེ་ཀ་ཨེ་པེགས་བོ་ཌི་ཏེ་ཀ་ཁུག་ཤིག་ཅིག་ཐུགས་བསམ་ཅིག་ཨིན་ཡ་ལེ། ཏེ་ནེ་ཀ་ཟུག་ཤིག་ཨེ་པེགས་བོ་ཌི་ཁོང་ང་སཔོར་ཊ་དག་ས་སོ་ཏེ་ཁུག་རིག་ཅོ་མཛད། ག་སོ་ཉེ་རང་མོལ། ང་ཏང་ཡུ་जब से ང་ཏང་བསོད་ནམས་དབང་ཕྱུག་साहब को अनफॉर्चुनेटली 26 सितंबर से जब को उनका अरेस्ट किया है, एपेक्स और केडीए का मुसलसल उनके साथ सपोर्ट है। इनफैक्ट मैं 29 को, मैं और खान से यहाँ से जब गए थे, 29 तारीख को छिरिंग साहब ने खुद प्रेस कॉन्फ्रेंस देकर कहा था कि हमारी एपेक्स की जिस तरह से केस है, क्योंकि का सोनम वांगचुक हमारे कुछ ज़ाती अपने मफाद के लिए जेल में नहीं गए, हमारे कौम के लिए गए, हमारे अवाम के लिए गए और एपेक्स और केडीए को सपोर्ट करते हुए गए हैं। इसलिए हमारी मुसलसल, मैं 24 को उनसे मिलकर आया हूँ। ये बात उन्होंने भी वहाँ से वाज़ेह किया कि जब तक हमारे डिमांड्स को फुलफिल नहीं करते तो हमें उस पर पीछे कॉम्प्रोमाइज़ नहीं करना चाहिए। तो उन्होंने मैसेज भी किया है और हमारे एपेक्स केडीए ने होम मिनिस्ट्री को लेटर भी लिख के 2 महीने हो गए, लेकिन इनको मिलने की परमिशन दी जाए। छिरिंग साहब ने भी दिया, इनको परमिशन अभी तक नहीं दिया है और सिर्फ वाहिद मुझे सिर्फ मिलने दिया, because I am the lawyer, that's why I could meet him. तो इसलिए मिलके का सोनम वांगचुक के साथ जो भी सपोर्ट हम करेंगे। और साथों साथ ये भी कहना चाहूँगा कि सुप्रीम कोर्ट में जो जैसे गीतांजलि जी भी फॉलो कर रहे हैं, तो ऑलरेडी हमारे लॉयर्स इसको बहुत फोर्सफुली इसको फॉलो कर रहे हैं, बहुत सीरियसली इसको फॉलो कर रहे हैं। तो हमें उम्मीद है कि honourable supreme court से भी और अदरवाइज भी उनको जल्द से जल्द रिहा मिलेगा। और साथ में बाकी जितने भी लोग हैं का सोनम वांगचुक के साथ, जैसे का दिलदन नमग्याल है, का समल्ला है, समल्ला साहब है, और बाकी जितने भी हमारे अभी बेल पे हैं, उनके खिलाफ बहुत सीरियस एलिगेशंस है, बहुत सीरियस केस है। तो हमें उसको भी हमारे अवाम को देखने की जरूरत है। उन्होंने अपने पर्सनल मफाद के लिए ये सब सीरियस केसेस अपने ऊपर नहीं उठाए, जबकि अफसोस की बात यह है कि वहां पे हमारे लोग शहीद होने के बाद भी पुलिस के ऊपर कोई कार्रवाई नहीं है, पुलिस के ऊपर कोई एफआईआर नहीं है, एफआईआर उल्टा हमारे लोगों पे है। तो ऐसे में हम इन चीजों को भी, एपेक्स बहुत क्लोजली देख रही है, हम खुद उसको क्लोजली मॉनिटर कर रहे हैं। तो ऐसे में हम का सोनम वांगचुक के केस को भी मॉनिटर कर रहे हैं। कोई भी हमारे जिस लोगों ने जो कंट्रीब्यूशन दिया उसको हम बहुत क्लोजली उसको मॉनिटर कर रहे हैं और सपोर्ट भी कर रहे हैं। कल आपने बोला डिस्कशन हुआ, डिस्कशन के बाद कोई गवर्नमेंट की तरफ से प्रपोजल नहीं आया, तो ऐसे बातें भी निकल के आ रहा है कि काउंसिल को स्ट्रेंथन किया जाएगा या टेरिटोरियल काउंसिल की बात करें या 370, क्या इस पे बात नहीं हुआ? उन्होंने बीच में टेरिटोरियल काउंसिल की बात ज़रूर की, लेकिन उसको हमने straight away reject किया। हमने कहा वो तो सवाल ही पैदा नहीं होता है। टेरिटोरियल काउंसिल को आप लोग थोड़ा लेजिस्लेटिव पावर या कुछ इसे देके हमें चुप कराना चाहते हैं, तो ये आपकी गलतफहमी है। वैसे कोई भी इस टाइप के अगर आप कुछ करना चाहते हैं तो वो हम बिल्कुल उसके साथ नहीं है। हमने पूरा क्लियर उनको कहा था ये। ཀ་ལེ་ཡ་ལེ། ང་ཏང་བེ་སིག་ད་མི་མང་སྐུན་ལ་ཕལ་པོ་ལ་ཧ་གོ་ཅེས་ཅིག་ལྟོས་ཚོར་རག་པ། ང་ཏང་ཌི་མཱནཌ་བོ་འདོད་དོན་བོ་སིགས་ཤེ་ཌུལ་ན་སྟེ་ཊ་ཧུཌ་ཨིན་ནོག་ཧ་ལེ། སྐྱོད་པ་ཅིག་ཅིག་ཉེ་ཞ་བཞུགས་སེ་ཏེ་ནེ་ཉེ་ཞ་ཁྲིམས་སི་མཁས་པ་བཞུགས་སེ་པྲོ་པོ་ཟལ་ཅིག་སལ་ཀྱག། ཏེའོ་མན་པང་མ་ནེ་ཁོང་ཕྱོགས་ན་པྲོ་པོ་ཟལ་བོ་ཡོང་གོ་ཤེས་མ་ནོག་ལེ། ང་ཏི་རྡོག་རྡོག་གཉིས་ཨིན་ནོག་པ། ད་ཀ་ནུན་ནི་ཐོག་ན་ཅོ་ཅེས་པོ་ཚང་མ་གོར་མེན་ནི་ཅོ་ཅེས་ཨིན་ནོག། ང་ཏི་སིགས་ཤེ་ཌུལ་ནང་སྟེ་ཊ་ཧུཌ་གཉིས་ཀ་ང་ཞ་གོ་ས་ཏེ་འུ་ནི་འུ་སྲུང་བ་ཟེར་རེ་པེཇ་གཉིས་གསུམ་ཅིག་ནང་ཀ་ཟུག་ང་ཏང་མེ་མོ་རེན་ཌམ་ཅིག་སལ་ཚེ་ཏེ་ཀ་ཌིས་ཀ་ཤན་ཅོས་ཟེར་ཅེས་ཙོགས་ཤིག་ནོག་པ། ད་ཏེའོ་ཀ་ཟུག་ག་འགྲུལ་ཅེས་ཨིན་གཞུང་བོ་ཁོ་རང་ང་ཏང་འདི་སི་ཁྱོང་ཟེར་ཅེས་པང་ཙ་པིག་ཀོ་རེན་བོར་ཁན་ཙོགས་ཤིག་མ་ནོག། ཏེ་ན་བོ་ང་ཞ་དག་ས་ཞུས་ཟེར་ལེ། ང་ཏང་ངི་དྲབ་པྲོ་པོ་ཟལ་བཏང་སྟེ་ནོག་ལེ། ཉམ་པོ་ཉམ་པོ་གོར་མེན་ནི་ཟེར་ཏེ་ནོག་ཁོང་ནི་པྲོ་པོ་ཟལ་ལང་ཁྱོང་ཨིན་ཟེར་ཏེ་ནོག་པ་ལེ། ང་ཏང་དྲབ་པྲོ་པོ་ཟལ་བོ་བཏང་སྟེ་ཟ་ཞིག་འགོར་ཞིག་སོང་ཨིན་ན་ང་ཏང་ཏུས་སི་ཀ་བཏང་སྤིན་ཡ་ལེ། ཁོང་ནི་དྲབ་པྲོ་པོ་ཟལ་བོ་དང་མི་ཊིང་ནང་མ་ཁྱོང་ང་ནོག་པ་ལེ། ཏེ་ན་བོ་ང་ཏང་ཟེར་ནོག་ལེ། ཁོང་ནི་མ་གལ་ཏི་ཅོས་ཏེ་ནོག་ཡ་ལེ། ཅི་ཡ་ཞུ་ན་ཁོང་ནི་གན་ཊ་2་ནང་ཐལ་ཅིག་སྤེ་ར་བཏང་སྐྱག་ལེ། ཀ་ཟུག་ག་ཉན་ན་ཏུས་པུ་ཅེས་སེ་ཁོང་ནི་བརྩོན་འགྲུས་འདུག་པིན་ཡ་ལེ། ཚང་མ་ཟེར་འདུག་ཁྱོད་རང་ཟེར་ཁྱོད་རང་ཉེ་རང་ཟེར་ང་ཞ་ཚང་མའི་སྤེ་ར་མི་ཟེར་ཅེས་ཆུ་སོང་དོ། ཚང་མའི་སྤེ་ར་ཟེར་ན་ཁྲིག་ཆ་མ་ནོག་པ་ལེ། ཏེ་ན་བོ་ང་ཞ་སི་ཊྲེ་ཊེ་ཇི་ཅོས་ཏེ་ཆ་ནོག་ཆ་ཟ་ནེ། ང་ཏང་ལི་ཌར་ཆེ་གུན་ནི་མང་ཆེ་སྤེ་ར་བཏང་ནོག་ཡ་ལེ། ཏེ་བོ་མ་ཅོ་ལེ་སྤེར་ན་ང་ཏང་ཀེ་ཌི་ནང་ནེ་ཅིག་ཅིག་གི་ང་ཏང་ནོ་ཅེས་སེ་སྤེ་ར་ཟེར་སྐྱག་པ་ལེ། ཏེ་བོ་མ་ནེ་ཟེར་ད་རུང་ཟེར་ཟེར་འདུག་པ་ལེ། ཉེ་རང་མོལ་མ་ང་ཞེ་ཏེ་བོ་མན་ཀ་ནེ་ནོག་ས་ཏེ་ཁྱོ་ཞ་ཅུབ་ཅོ་ཟེར་འདུག་པ་ལེ། ཁོ་ཟེར་ཅུག་ཟེར་ན། སོང་པ་སང་ན་ཏེ་བོ་མ་ནེ་ཅི་ཟེར་ཅུག་ང་ལ་ཁོང་ཏབ་ཅོས་ཁན་ཙོགས་འདུག་ཡ་ལེ། ཁྱོད་པ་འོ་ཐུག་ཞིག་འདུག་ལེ། མ་ཧོལ་བོ་དང་ཅང་བདེ་མོ་ཞིག་མི་རུག་པིན། ཀ་ལེ་ཏེ་ན་ང་ཏང་ཕའི་ནན་ཤལ་ཝའི་བི་ལི་ཊིས་ང་ཏང་ཌིས་ཀས་ཅོས་མོལ་ཀྱག་པ། ཏེ་ནེ་དག་ས་ཀ་ལེ་མོལ་ང་ཏང་ཉེ་ཞའི་ཝ་ཀིལ་གུན་ཁྱེར་མ་ཅུག་སྐྱོད་པ་སང་ན་ཉེ་ཞའང་རབ་ལི་ང་ཏང་སི་ཊེཊ་ཅིག་ཏོམ་ན་ཕའི་ནན་ཤལ་ལའི་བི་ལི་ཊིས་ག་ཟུག་མེད་ཆ་ཅན་རབ་ལི་ཀེ་ཙོགས་ཤིག་མོལ་ཉན་ཆ་མ་ནོག། ང་ཞའི་ཟེར་ཏེ་ནོག་ཡ་ལེ། ཨོ་ལེ། ང་ཞའི་ཟེར་ཏེ་ནོག་ཀི་སྤེ་ཤལ་ཀེ་ཊེ་གོ་རི་ལ་དྭགས་ཅི་སི་ཊེཊ་མི་གྱུར། ནོརཐ་ཨིསޓ་སི་སེ་ཝན་སི་ཊེཊ་ཚང་མ་སི་པེ་ཤལ་ཀེ་ཊེ་གོ་རི་སི་ཊེཊ་ཨིན་ནོག། ཀ་ནང་ང་90% grant in aid ཐོབ་ནོག། ཏེ་བ་ཁོང་ནེ་ཟེར་ཏེ་ནོག་ལེ། ཏེ་བོ་ཀེ་པི་ཊལ་ལ་མ་ནེ་རི་ཝེ་ནིའུ་ཀོམ་པོ་ནེནཊ་ཀ་ཐོབ་མ་ནོག་ཟེར་ཏེ་ནོག། སེ་ལ་རི་ནང་པེན་ཤན་ནི་ཀ་ང་ཞའི་ཐོབ་པ་ནོག་ཟེར་ལེ། ཁོང་ནེ་ཏོ་ཀ་ཟུག་ཞིག་ག་ལན་ཝ་ཀིལ་ལ་བཏང་ཉན་ན་ཏེ་ཟུག་ཞིག་ང་ཏང་བཏང་ཉན་ན་མ་ནོག་ཡ་ལེ། སོང་པ་སང་ན་ང་ཞའི་མ་ཟེར་ར་དུག་སྟེ་མ་ནོག། ང་ཞའི་ཟེར་ཏེ་ནོག། ང་ཞའི་རྒྱུས་ཡོད་ཏེ་ཚང་མ་ཐོབ་པ་ནོག། ཀ་ཚང་མ་ཐོབ་དུག། ནོརཐ་ཨིསཊ་སི་ཊེཊ་ཚང་མ་རང་ཀམ་པེ་ཀ་ལངས་ཁན་མ་ནོག་ཟེར་ཏེ་ང་ཞའི་ཏེ་ཚང་མ་ཟེར་ཏེ་ནོག་ཡ་ལེ། ཨིན་ནའང་མང་ཆེ་ཝ་ཀིལ་ཁྱེར་ཉན་ཅེས་པེ་ང་ཏང་ཏེ་ཟུག་ཞིག་ཀ་ཟུག་ཞིག་ཝ་ཀིལ་ལ་ཟེར་ཉན་ན་དག་ས་ཁོང་ནེ་ཀ་ཟུག་ག་མོལས། ཏེ་ཟུག་ཞིག་ང་ཏང་ཟེར་ཉན་ན་མ་ནོག་ཡ་ལེ། ཀ་ལེ་ཏེ་ནེ་ཀ་ཟུག་ཌིས་ཀ་ཤན་ནི་ན་ང་ཏང་དག་ས་སི་ཊེཊ་ཧུད་ཀ་རེ་ཝེ་ནིའུ་ཀ་ཟུག་ཇེ་ནེ་རེཊ་ཅོ་ཟེར་ཁན་ནི་ཁོང་ཏེ་བ་ཏེ་ཡ་ཅིག་གོ་ཏེ་ནེ་ང་ཏང་ KDA ནང་ཨེ་པེགས་སི་མེམ་བར་ཅིག་ཅིག་ད་སུ་མེམ་བར་ཅིག་ཅིག་ཏེ་འོ་མོ་ལ་རག་ལོ་ཧའི་ཌྲོ་ཏེ་ནེ་མི་ནེ་རལས་མང་པོ་རྒྱག། ཏེ་ནེ་འོ་ན་ཙོགས་ལ་ང་ཏང་ཡང་ཅོ་མ་ནེ་སོ་ལར་རི་ཀ་ནེ་ཇེ་ནེ་རེཊ་ཅོ་ཉན་ཅེས་ནོག་ཟེར་ཁན་བོ། ཀ་བོ་ཁེ་ཏེ་ན་ན་ཅིག་ནེ་ང་ཏང་ལ་དྭགས་མའི་ནིང་ནི་ཅོ་ཅེས་སོ་ལར་རི་ཀ་ཅིག་ཀ་ ཏེ་བོ་ཡ་ལེ། ཏེ་བོ། ཏེ་ཀ་ཁུག་ཞིག་ཀ་ལ། ཏེ་ན་ཡོད་པ་ཏེ་བོ་ཏེ་ན་མེམ་བར་བེ་ཐུགས་བསམ་ཨིན་ནོག་ཡ་ལེ། ཏེ་ཟུག་ཞིག་ཟེར་ཅེས་ང་ཞའི་ཅང་མ་ནེ་ང་ལ་ཊྲསཊ་མེད་ཁན་ཅིག་ག་ཏེ་ཟུག་ག་ཆ་རུག་ཡ་ལེ། ཏེ་ན་མེམ་བར་བེ་ཁོ་རང་ཐུགས་བསམ་ཨིན་ནོག། ང་ཞའི་བསམ་པ་མན་ཏེ་བོ་ལེ། ཏེ་ནང་ནའང་ཨེ་པེགས་སི་ད་མ་ནེ་མན་ཡ་ལེ། ཨེ་པེགས་སི་ཅི་ཡ་མན་ཟེར་ན་ལེ་ང་ཏང་སིགས་ཤེ་ཌུལ་བོ་ཁོ་རང་ང་ཏང་ཨེན་ཝའི་རོན་མེནཊ་པྲོ་ཊེག་ཤན་ནི་ཕིའང་ཟེར་ནོག་ལེ་ཉམ་པོ་ཉམ་པོ། ཏེ་བོ་སོང་པ་སང་ན་ཏེ་བོ་ཏན་ཏན་མན་ཡ་ལེ། ཁོང་རང་ངི་ཐུགས་བསམ་ཅིག་ཨིན་ཀྱག། ཀ་བོ་ང་ཞ་ཚང་མ་ཅང་སཔོར་ཊ་མ་ཅོས་པིན། ཀ་ལེ་ཀ་ཟུག་ཏེ་ནེ་ཀ་ལེ་མོལ་ལ་རག་ལ་ལེ། ཏེ་ནེ་ཨི་མི་ཊིང་བོ་མ་ཨ་ཟུག་ང་ཏང་ཨུ་མིད་ཆེན་མོ་ཞིག་ཡོད་པིན་ཧ་ལ་ལེ། ཀ་ཏེ་ནེ་ང་ཏང་ཨི་པྲོ་པོ་ཟལ་བོ་ཨི་པི་ལན་བོ་ད་དག་སེ་པྲོ་པོ་ཟལ་བོ་སི་ཊེཊ་ཧུད་ན་སིགས་ཤེ་ཌུལ་ལི་ཀ་མ་ནེ་མན་ཏེ། ཏེ་ནེ་ཡུ་མི་ཊིང་མང་མ་གོར་ཇི་ཆ་དུག་ཧ་ལ་ལེ་བོ་ཅེས་ལ། ཏེ་ནེ་ཨི་ཙོགས་སེ་ན་ང་ཏང་དག་ས་ང་ཏང་ཀ་ཟུག་ཀོམ་པོ་ཟི་ཤན་ཅིག་སྐྱོད་ད་དུག་ཀར་གིལ་ལེ་ཉིས་ཀ་ནེ། ཏེ་ནེ་ཏེ་ཀ་ན་ཅིག་ཅིག་ཀ་ཆ་ཅེས་པོ་ཁག་ཅན་ཅིག་མ་ནོག་ལེ། ཉིས་པ་ཏེ་ནེ་ཡང་མེམ་བར་རེ་རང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 ་བིའུས་ཁྱོང་བ་ན་ཏེ་ནེ་ཨི་བེ་ན་ཌི་ལེ་ཊེག་ཊིགས་ད་ཁོ་ཡང་ཆའང་ཆ་འགྲོ་བ་ཏེ་ཀ་ང་ཏང་ཧོམ་ཝརཀ་ཟེར་མི་ལོ་ཀ་ལེ་ཏེ་ཙོགས་པོ་ཆ་ཅེས་པོ་ཙམ་ཞིག་ཁག་ཅན་ནོག་ཅི་ཟེར་ན་ཉེ་ཞ་རི་པི་རི་ཛེན་ཊེ་ཤན་ལ་རག་སེ་ན་ཉེ་ཞ་སྐྱོད་དེ་ནོག་པ་ཏེ་ཀ་ནེགསཊ་ཀོརས་ཨོཕ་ཨེག་ཤན་ཡ་ནེགསཊ་སི་ཊེབ་གུན་ཉེ་ཞ་ཀ་ཟུག་རིག་བོར་ར་མཛད་ཅེས། ཏེ་བོ་ཏན་ཏན་ཨིན་ནོག་ཡ་ལེ། ང་ཏང་ང་ཞ་དག་ས་ནེ་ཞུས་ད་རེ་ང་ལ་ཞུས། ང་ཏང་ཅིག་སོང་སྟེ་སྤེ་ར་ཅིག་མི་ཏང་ཅེས་པེ་ཅེས་ཏེ་ཙམ་ཞིག་སྐྱོན་ཁྱོང་དུག་ཟེར་ཏེ། ད་ཏེ་བོ་ང་ཏང་འདི་ལན་ང་ཏང་མཐོང་སྟེ་ནོག་དག་ས་ཚུགས་པ་མ་སོང་། འདི་ལན་བོ་རང་སོང་ཡ་ལེ་ཨི་སང་ང་ལ་མ་ཆ་ཨིན། སོང་པ་སང་ན། KDA ཀ་ནེ་སོང་སྟེ་ནོག་ཨི་བོ་ལེ། KDA ངས་དག་ས་ཞུས་ང་ཏང་KDA ཐུགས་བསམ་སལ་གོ་ཤེས་ནོག། ཏེ་ཟུག་མི་ཁྱོང་གོ་ཤེས་ནོག། ཀ་གུན་ནེ་ཀ་ཁྱོ་ཞ་བ་རོ་ས་ཡོད། ཀ་གུན་ང་ཏང་ཌི་མཱནཌ་ནང་ཉམ་པོ་ཌི་མཱནཌ་ནང་ཉམ་པོ་མེད་ཀ་ནེ་མི་ཁྱོང་བོ་ཁོ་རང་ཅི་ཕེ་ཁྱོང་ལེ། ཏེ་བོ་ཏན་ཏན་ཨིན་ནོག། ཀ་ལེ་ཡང་ཅིག་ཅིག་དག་ས་ཚུགས་པ་ཏེ་ནེ་ང་ཏང་ཀ་ལེ་མོ་KDA མེམ་བར་ཞིག་མོ་ལེ་ཀིན་KDA ཕྱོགས་ནེ་དག་ས་ཚུགས་པ་ང་ཞ་ཚང་མའི་སི་ཊེཊ་མེནཊ་མན་ཁོང་ཅིག་ཅིག་ནོག་ཟེར་ཁན་ཅིག་མ་ནེ་མ་འོངས་པ་ཏེ་ནེ་ཡང་ཏེ་བོ་ཕྱོགས་ཤིག་ནེ་ང་ཏང་ཏེ་ནེ་KDA ཚང་མ་ཙོགས་ཤིག་མ་སོང་ལེ་སི་ཊེཊ་མེནཊ་ཁོང་མོལ་ཁན་བོ། ད་ཏེ་བོ་ངའི་བསམ་པའི་ནང་ངེ་ཅག་KDA ཏི་ན་རྒྱལ་ལེ་ལ་ཏེ་བོ་KDA སྐལ་བོ་ངའི་ལན་མི་ཞུ། ཨིན་ནའང་ང་ནང་དག་ས་KDA ནང་ང་ཏང་ཁོང་ལི་ཌར་གུན་ནེ་པོ་དག་ས་ཟ་ཞིག་ང་ལ་སྤེ་ར་སོང་ཡ་ལེ། ཁོ་གུན་ནེ་ཡང་མགྱོགས་པ་པྲེས་ཀོན་ཕ་རེནས་ཅོ་ཡ་མོལ་ལ་རག་ཡ་ལེ། ཅོས་ཏེ་ཏེ་ནེ་ཨི་ཚང་མ་གསལ་པོ་ཅོ་ཡ་མོལ་ལ་རག། དག་ས་ཚུགས་པ་MHA ནང་ཨེ་པེགས་KDA མི་ཊིང་ཙམ་སོང་ཏེ་ནོག་ག་ལེ། ཙམ་ཞིག་སོང་ཏེ་ནོག་ལག་པ་ཁ་ལམ། ཨ་ལེ། སབ་ཀོ་མི་ཊི་ཆེ་ས་ཅི་སོང་དུག། ཧའི་པ་ཝར་ཀོ་མི་ཊི། ཧའི་པ་ཝར་ཀོ་མི་ཊི་མི་ཊིང་ནང་སབ་ཀོ་མི་ཊི་ཉིས་ཀ་ཏེ་15ཞིག་སོང་ཏེ་དུག། ཏེ་ནེ་15ཞིག་གི་ང་ཏང་མི་ཊིང་སྐྱོད་དེ་ནོག། ཏེ་ནང་ཏེ་གོ་མེན་ནི་གོ་མ་ཨི་ཟུག་ཞིག་མོལ་ཏེ་སྟིང་ནེ་ཁྱོ་ཞ་ཌྲབ་ཁྱོང་མོལ་ཏེ་ནེ་སིགས་ཤེ་ཌུལ་ཨ་མིད་ཤཱ་ཁོ་རང་ཧོམ་མི་ནིས་ཊར་ཁོ་རང་མོལ་སིགས་ཤེ་ཌུལ་ང་ཞེ་ངེ་པྲའིམ་མི་ནིས་ཊར་བཏང་ན་ངེ་བཏང་མེད་ཟེར་ཁན་མོལ་ཏ། ཏེ་ནེ་ཡང་ཨི་ཀ་ང་ཏང་གོ་མེན་རུ་ལིང་ཡང་ང་ཏང་སད་མེད་དོག། སིགས་ཤེ་ཌུལ་སྤེ་ར་སལ་ལ་མ་ཁོང་སི་ཊེཊ་ཧུཌ་བཏང་ན་ཨི་ཀ་དུ་རུའང་ཌིས་ཀ་ཤན་ཅོ་རུང་ཏེ་ནེ་ད་ ལ་དྭགས་པོ་གང་བོ་ཞིག་སླེབས་ཅན་ནོག་ཡང་ཅི་མ་ན་ལེ་ཡིན་ན། མ་དེ་ན་ཡོད་པ་ཡ་ལེ། ཨོ་ལེ། གལ་ཏེ་ཡོ་བཏང་ཅེས་མ་ནེ་ཅི་བཏང་ཅེས་ཡིན་འགྲོ་གོ་མེ་ནེ་ཟེར་དགོས་པ་དེ་ནེ་ལེ། ཨོ་ལེ། དེ་བོ་མ་ཟེར་ར་ཟེར་ནོག་པ་ལེ། ང་ཞེ་ཁོང་ནེ་ལ་པར་པོ་ཟལ་ཡོད་ན་ཤོད་ཟེར་ཏེ་ནོག་པ། གོ་མེ་ནེ་དག་ས་སོགས་པ་ཅང་པར་པོ་ཟལ་མ་བཏང་ནོག་ལེ། དེ་ན་བོ་དག་ས་ཞུས་ཏེ་ནོག་པ། ཁོ་གུན་ནེ་བྲིས་ཏེ་བཏང་ཅེས་ཞུས་ཏེ་ནོག་པ་ལེ། ཡིན་ན་མཉམ་པོ་མཉམ་པོ། ཨོ་ལེ། ང་ཏང་བྲིས་ཏེ་བཏང་སྟེ་ནོག་ཁོང་ནེ་མ་བཏང་ནོག་ང་ཏང་དྲབ་པོ་ཁོང་ནེ་སི་ཊ་ཌི་ཅོས་ཀྱག་དེ་ན་ང་ཁོང་ནེ་ནོ་ཀོས་པོ་ཚང་མ་ཕིངས་ཏེ་ནོག་ཡ་ལེ། ཡིན་ན་ཨི་བོ་ཀ་མི་འདུག་ཨི་བོ་ཀ་མི་འདུག་ཀ་བང་དེ་ཚང་མ་བདེན་པ་མི་རུག་ཡ་ལེ། དཔེར་ན་ང་ཏང་ལ་དྭགས་སི་ཊེཊ་གང་པེ་ནང་ང་སིགས་ཤེ་ཌུལ་ཉན་ཅེས་མ་ནོག་དེ་རྒྱ་གར་ལ་ཀ་རང་མེད་ཀྱག་ཟེར་མཁན་པོ། པུ་ར་རྫུན་པ་བིང་ཅི་ཟེར་ན། མེ་གྷ་ལ་ཡ་ཡིན་ནོག་པ་ལེ། མེ་གྷ་ལ་ཡ་སི་ཊེཊ་པོ་གང་པོ་ཌིས་ཊིག་ཚང་མའི་ནང་ང་ཨོ་ཊོ་ནོ་མས་ཀའུན་སིལ་ཡོད་དེ་ནོག་སིགས་ཤེ་ཌུལ་ཡོད་དེ་ནོག་དེ་བོ་ཁོང་ནེ་རྫུན་བཏང་སྟེ་ནོག་ལེ། དཔེར་ན་ང་ཞེ་སྤེ་ར་ཅིག་ཅོས་པིན་དེ་བོ་གལ་ཏེ་སਹི་ཡིན་ན་དེ་ནེ་371ཁོང་ནེ་དེ་ཡག་བཏང་ང་ཟེར་པར་པོ་ཟལ་ཅིག་བཏང་སྟེ་ནོག་ལེ། 371ངེ་ཞེ་བཏང་ང་ན་དེ་ནེ་371སི་ཊེཊ་རེ་ན་མ་ནེ་འདུག་མི་འདུག་ང་ཞེ་སྐལ་ལ་བོ་དེ་ནེ་ལེ་ཇིས་ལེ་ཅར་ཀ་ནེ་ཁྱོང་ཅིན་ཁྱོ་ཞེ་ཟེར་ཏེ་ང་ཞེ་སཝལ་ཅོས་ཏེ་ནོག་པ་ལེ། དེ་བོ་ཁོང་ནེ་ཀ་ཇ་བབ་མི་རུག་ལེ། ཀ་ལེ་ནེ་དེ་ནེ་དང་ཁོང་ནེ་ཡང་ངུ་ནེ་པྲེས་ཀོན་ཕ་རེན་སི་ཅོས་ན་དེ་བོ་མོ་འདུག་པ་ད། ཡོང་ཅེས་ནེ་གྲོགས་ཟེར་ན་371ནང་དེ་ནེ་UT with legislature ཙོགས་སེ་ཀ་མ་སྤེ་ར་ཅི་ཅེས་ཡིན་དེ་བོའི་ཀ་ང་ཏིས་པ་སྤེ་ཁུ་ཏེ་ཆ་ཅེས་ཡིན་ཟེར་མཁན་དེ་ཡང་ཁོང་ནེ་ཟེར་འདུག་པ་དེ་བོའི་ཀ་ཅི་མོ། ད་དེ་བོ་ཁོ་རང་ཁོང་ལ་གོ་མེན་སྤེ་ར་ཆ་ཀྱག་པ་ནི་ང་ཞ་ནི་ཅང་རྒྱུས་མེད་དེ། ཀ་ས་ཀ་ལེ་ད་ང་ད་ཡོ་གོ་གཞི་ཆེན་འདུག་སྟེ་ནོག་པ་ལ་ལེ། དེ་ནེ་འབད་བརྩོན་མཛད་མཁན་ངུ་ནེ་རོགས་ཤེས་འབད་བརྩོན་མཛད་དང་མཛད་དེ་ནོག་ཤོག་གང་སོང་དོ་ནོག་ལ་ལེ། ད་བདེན་པ་ནང་ཡོ་ལ་དྭགས་སི་མི་མང་ནང་མཉམ་པོ་སལ་སལ་ཅིག་བདེ་མོ་ཅོས་ཏེ་ཅོ་དགོས་ཤེས་མ་ནོག་ལེ། བདེ་མོ་ཅོས་ཏེ་མི་མང་སྐབས་ཤིག་ཟེར་ན་ལེ་པ་ལེ། ཨི་ཀ་ངས་ལྟོས་ཟེར་ནི་ཡ་ལེ། དག་ས་ཀ་ཚེ་རིང་མོལ་མཁན་ཙོགས་ལ་བདེན་པ་ཞུས་ཏེ་ནོག་ང་ཏང་པར་པོ་ཟལ་བོ་དྲབ་པོ་ཨེ་པེག་སི་ཅིག་པོ་མན་པ་ང་ཏང་དེ་རིང་རུ་ལིང་ང་ཏང་ཁག་ཅིག་དེ་རིང་ང་ཏང་མི་མང་ཚང་མས་བདམས་ཏེ་ནོག་པ་ལེ། ཁོང་ངི་ཁག་ཡོང་དགོས་བདེན་པའི་དྲང་པོ་མ་ཟེར་པས་དེ་རིང་ཁོང་ངི་ཕྱག་ལས་པོ་མ་མཛད་པ་སང་དེ་རིང་ཨེ་པེག་སི་ནང་KDA ཅོས་ཏེ་ང་ཏང་མི་མང་ཚང་མའི་འདོད་དོན་པོ་ང་ཏང་རྒྱན་ལ་ཁྱེར་ཏང་། ཡིན་ན་ཟུག་ག་ང་ཏང་དེ་ན་ཞུས་ཏེ་ནོག་ཁོང་ངོ་ན་ལ་མོ་ཡིན་ནོག་ང་ཏང་དྲབ་པེ་ན་ང་ཏང་ཡུ་ཚང་ཏེ་མི་ནུག་ཨ་ཚང་ཏེ་མི་ནུག་ཟེར་མཁན་པོ་ཅི་ཟེར་ན་ང་ཏང་མི་མང་ན་བསྟུན་ཏེ་ང་ཏང་དྲབ་ཞིག་ཁོང་ང་བཏང་སྟེ་ནོག་དེ་ན་ཡུ་ཀ་མི་འདུག་ཨ་ཀ་མི་འདུག་ཡིན་ན་ཡུ་མི་ནུག་ཟེར་ཅེས་པོ་ཁོང་ང་ལ་མོ་ནོག་དེ་ན་ཙོགས་པོ་ཁོང་ངི་ཅི་མ་ཅོན་ཟེར་མཁན་པོ་མི་མང་ཚང་མས་ཁོང་ང་དྲི་བ་དྲི་དགོས་ཤག་བདེན་པས་ན་ང་ཏང་གཞུང་ང་ང་ཏང་དྲི་གཞུང་གོ་མེན་ན་ང་ཏང་དྲི་བ་དྲི་དགོས་ཤག་ང་ཏང་འུ་སྐྱོང་གང་ང་ཏང་བདམས་ཏེ་དེ་རིང་ང་ཏང་རུ་ལིང་ནས་དེ་འོ་ན་དྲི་དགོས་ཤག་ནོག་བསམ་པ་རག་ཅི་ཟེར་ན། ནམ་ཚུགས་པ་ཁོང་ནས་མི་དང་དེ་ཐེག་ཚུགས་པ་ང་ཏང་མི་མང་ཚང་མ་ཁོང་ནས་མགོ་སྐོར་ན་ང་ཏང་བོར་མཁན་ཙོགས་ཤིག་ང་ཏང་བདེན་པའི་མཐོང་འདུག་ཨེ་པེག་སི་ནང་KDA པོ་ཅང་པོ་ལི་ཊི་ཀལ་ང་ཏང་པར་ཊི་མ་ནོག་པས། ང་ཏང་མི་མང་ཚང་མས་སྐད་ཅིག་ཅོས་ཏེ་ང་ཏང་རྒྱན་ལ་ཁྱེར་ཏེ་ནོག་ད་ཐག་བཅད་པོ་ཁོང་ནས་བཏང་ཅེས་ནོག་ང་ཞེ་བཏང་ཅེས་མ་ནོག་ཅི་ཏན་ལ་དྭགས་པ་ཅི་ཏན་ཅི་ཏན་མེད་ཟེར་མཁན་པོ། ཐག་བཅད་པོ་ཁོང་ངི་བཏང་ཅེས་ཟེར་ནོག་དེ་ཁ་ཁོང་ངི་ཐུགས་བསམ་སལ་དགོས་པ། མི་མང་ཚང་མས་ང་ཞ་དྲི་བ་མ་དྲིས་ཁོང་ང་དྲི་དགོས་བྱུང་བདེན་པའི་མ་ཟེར་པས། ང་གཞོན་ནུ་ཙོགས་ཤིག་ཡིན་ནའང་ང་རྒྱུས་ཆེ་ན་ཀི་ཨི་ཙོགས་སེ། ཀ་ཟུག་ན་སྟངས་ན་ཟུག་ཅིག་ང་ཏི་ལ་དྭགས་ས་ནས་དེ་ན་ང་ཏང་མི་སྣ་མི་སྣ་ཅོས་ཏེ་ང་ཏང་ཁོང་ངོ་ན་ཇ་བབ་བཏང་ན་ང་ཏང་ཨི་ཙོགས་ལ་བོད་དགོས་པ། དེ་ནས་ཁོང་ངོ་ནས་ཨི་ཙོགས་ལ་ང་ཏང་དྲབ་པར་པོ་ཟལ་ཅི་ཡང་མ་བཏང་ཟེར་ཀ་མོ་མི་མང་ཁོང་ཚང་མ་ན་ཁོ་མི་མང་ཚོ་ནས་དྲི་བ་དེ་དང་དེ་དྲི་ཡ་མི་ལུག་པིན་དེ་ཕྱ་མ་སྐྱོ་མོ་ཚོ་ར་ར་གཞན་ད་ཁོང་ཡང་ཡོང་དགོས་ང་ཞེ་སྐད་ཅིག་ཁྱེར་ཅེས་ཤིག་མ་གཏོགས་ང་ཞེ་ལ་ཅང་པ་ཝར་ཞིག་མེད་དེ་ནོག་ཞུ་ཅེས་སོང་དེ་ན། ཀ་ལེ་དག་ས་ད་མི་ཊིང་10་15སྐྱོད་དེ་རག་དེ་ནི་Minutes of the meeting ཅིག་ཅིག་མ་མིང་བ་ལེ་དག་ས་ཚུགས་པ་བིང་སེ་ནོག་ལེ། དེ་རིང་ཚུགས་པ་ཡ་ལེ་ང་ཞེ་ནམ་མི་ཊིང་ཅོ་ན་ནམ་སང་འདྲ་ཟེར་སྤིན་མི་ནིཊ་ཕིང་ཟེར་ཏེ་ཡ་ལེ། ཡ་ལེ། མི་ནིཊ་ཅིག་ཁོང་ནི་ཅོ་འགྲོ་ཡ་ལེ། མི་ནིཊ་པོ་ང་ཏང་མ་ནེ་སྟ་ད་མི་རུག་དེ་རིང་ཚུགས་པ་མ་སྟ་ད་ནོག་ཡ་ལེ། ཡང་ང་ཏང་མི་ཊིང་10་15ཅོ་སྤིན་ཟེར་ཁན་ནི་དོན་དག་དེ་བོ་མ་ནོག་ཀི། དེ་ནས་ཕར་ལ་ང་ཏང་སི་ཊེཊ་ཧུཌ་ནང་སིགས་ཤེ་ཌུལ་ཀ་སྤེ་ར་མ་ཆ་ནོག་ན་ནིང་ནས་ང་ཏང་ཌོ་མི་སའིལ་ཀ་མང་ཆེ་ང་ཏང་གཞུང་གི་ལས་སྣ་ནང་འབྲེལ་ཏེ་དེ་བའི་ཀ་སྤེ་ར་སོང་པ་སང་དེ་བའི་དུས་མང་པོ་ནན་ཏེ་ནོག་ལེ། དེ་བོ་ཅི་ཟེར་ན་ཀམ་པི་ལི་ཀེ་ཊེཌ་ང་ཏང་ཡོད་པིན་ང་ཏང་ཐུག་གི་ཟེར་ནོག་ང་ཏང་གོ་མ་ང་ཏང་རི་ཛར་ཝེ་ཤན་བརྒྱའི་ནང་ནས་45མ་ནས་ཁོང་ནས་མི་བཏང་ཟེར་ལེ། དེ་ནས་ང་ཏང་འཛིང་མོ་བཏང་སྟེ་བཏང་སྟེ་བརྒྱའི་ནང་ནས་85ཚུགས་པ་ང་ཏང་སླེབས་པ་ལེ། དེ་བོ་ལ་མོ་ཞིག་མ་སླེབས། མི་ཊིང་གཅིག་ནས་མི་ཊིང་གཉིས་ཚུགས་པ་ན་ཟླ་བཞི་བཞི་ལྔ་ལྔ་ཁོང་ནས་རྒྱབ་བོས། དེ་ཟུག་ཅོས་པ་ལོ་བུད་དིན་དུས་བུད་དིན་སོང་སྟེ་ནོག་སོང་པ་སང་ན་ང་ཏང་མང་ཉུང་ཨེ་ཅིབ་ཅོས་ཏེ་ནོག་ཡ་ལེ། དེ་ཟ་ནས་ང་ཏང་རི་ཛར་ཝེ་ཤན་ནི་ཐོག་ཁ་ཡིན་འགྲོ་ཡ་ཌོ་མི་སའིལ་ནི་ཐོག་ཁ་ཡིན་འགྲོ། ད་དེ་ན་ང་ཨི་བོ་ཀ་མི་འདུག་ཨ་བོ་ཀ་མི་འདུག་ཟེར་ཁན་མང་པོ་ཀྱག་ཅི་ཚང་མ་ཞིག་པར་ཕེཀྚ་འཇིག་རྟེན་ན་མ་ནེ་ཡོང་བ་མ་ནོག་ཡ་ལེ། སོང་པ་སང་ན་དུས་པོ་ཚང་མ་མང་ཆེ་དེ་ན་སྐོར་ལ་སོང་སྟེ་ནོག་ལེ། ད་ལ་སོགས་གཉིས་ཡིན་ནོག་ལེ། ང་ཏང་ཡིན་ན་མེན་མུ་དཱ་གཉིས་ཀ་སྤེ་ར་མི་ཊིང་གཉིས་པ་སོང་སྟེ་ནོག་ད། ཀ་ས་ཡང་སྤེ་ར་ཅིག་ཅིག་ང་ཏང་དག་ས་གོར་མེན་མུ་ལ་ཟིམ་ཚང་མ་ཨི་སྤེ་ར་ཐ་ད་མི་ནུག་མོ་ལོ། ད་ཨི་སྤེ་ར་ག་ཟུག་ཀོན་ཕརམ་ཅན་ཅི་ཟེར་ན། ཁོང་ང་བན་དིས་ཡོད་ཀྱག་སུའང་སྐྱོད་དེ་མོལ་ལ་མ་ནོག། ཡང་ན་ཁོང་ང་ལ་ང་ཏང་ཡུ་ནི་ཡན་ཅིག་ཡོད་དག་ས་དེའང་མེད་ཀྱག། ད་ཨི་སྤེ་ར་ཀ་ཟུག་ཀོན་ཕརམ་ཅོ་ཨིན་ཁྱེ་ཞ་ཐ་ད་ན་མི་ནག། ཨི་སྤེ་ར་བོ་ཡ་ལེ། ཨོ་ལེ། ཨི་སྤེ་ར་བོ་མ་བསམ་པ་བཏང་སྟེ་ཅིག་ཅིག་ཁོང་ནི་ཁེ་ན་བཏང་སྟེ་ནོག་ལེ། ཅི་ཡ་ཟེར་ན་གོ་མེན་ནི་མུ་ལ་ཟིམ་ཚང་མ་བིང་སྟེ་ཡོང་ཅེས་མ་ནོག་པ་ལེ། ང་ཞ་ཨི་བེ་ཁི་ལབ་མན་ཟེར་ཏེ་ཁོང་ལ་འཇིགས་ཏེ་ཁོང་ལ་དེ་ཅིག་ཟ་ཅིག་ཅིག་ཟེར་ན་ཊྲན་སི་ཕར་ཅོ་རུག་ལེ། སྤེ་ར་ཅིག་ཚུད་ཅིག་ཟེར་ན་ཁོང་ལ་ཊྲན་སི་ཕར་ཅོ་ཅེས་སུ་མ་ནེ་ལ་མོ་འདུག། དེ་བོ་སོང་པ་ས་ནེ་མིང་ནང་ཟེར་ཏེ་ནོག་ལེ། གོ་མེན་ནི་མུ་ལ་ཟིམ་དུང་ལ་ཡོང་ཅེས་མ་ནོག་ང་ཞ་གོ་ས་ཟེར་ཏེ། བསམ་པ་བཏང་སྟེ་ཟེར་ཏེ་ནོག་དེ་བོ་ལེ། སྟིང་མཇུག་ག་ལེ། མི་མང་སེ་ན་དྲི་བ་ཅིག་ཅིག་དེ་ནི་ག་ཐུབ་བསྟན་ལེ་པྲེས་ཀོན་ཕ་རེན་སི་ཡིན་འདུག་ཅི་ཚང་མ་ནི་མདུན་ལ་མ་ནི་མ་སྐྱོད་ཟེར་མཁན་ཅིག་མོལ་འདུག་པ་ལེ། དེ་བོ་ག་ཐུག་ཞིག་དེ་བོ་ང་ཅང་ཞུ་མི་ཐུབ་ལེ། ངས་ཅི་ཞུ། ཨ་ཅེ་ཡང་དྲི་བ་ཆུང་ཅིག་ག་ལེ། ད་མི་མང་པོས་དེ་ཟུག་ཆ་མ་ལོག་པ་ད་ཨི་ཟ་ཅིག་སིགས་ཤེ་ཌུལ་ནང་དེ་ཀ་ནི་ང་ཏང་སི་ཊེཊ་ཧུཌ་རི་ཀ་ནི་ཁོང་གོ་མེན་དང་སོང་ད་ཅི་དང་ཀ་ནི་ནན་དགོས་ཤ་ནོག་འདུག་པ་དེ་ཀ་ཅི་མོལ་ལེ། ཅི་དང་ཀ་ནི་ནན་ན་ང་ཏང་ཨི་མི་ཚང་མ་ཅི་ཤི་བཅུག་སོང་དེ་ནེ་ལེ། ངས་དེ་བོ་ཞུ་ཡོད་པ་ལེ། དེ་མི་འོ་ནེ་དེ་ནེ་སྲོག་པོ་བཀོད་ལ་མ་སོང་ཨ་ལེ། མི་ཕ་ལན་ཅིག་གོ་ལི་ཕོག་ཅི་ཡ་ཅོས་པིན་ནེ་དེ་ནེ་ང་ལ་ཨི་བོ་ནན་ཏེ་འདུག་ན་འགྲིག་ཅེས་ཟེར་ནོག་པ། དེ་མི་ཚང་མ་ཅི་ཁོང་ལ་ཤེས་ས་མེད་ཀྱག་ལེ་ཀ་སྲོག་བཏང་སོང་སྟེ། ཅང་མི་དོ་ཅིག་ཁུར་ཏེ་ཁྱོངས་ཏེ་ཅི་ཅོན་ལེ། ད་ལེ་དང་མི་ཊིང་ན་ཡང་མེམ་བར་ཅིག་ཀ་ཨི་ཟུག་གི་ཡིན་ད་ཁོང་ངི་ང་ཏང་ཉེ་རང་སི་ཊེཊ་ཧུཌ་ནང་སིགས་ཤེ་ཌུལ་ལི་ཀ་མོལ་ལ་ཛད་དང་པ་ད་ཨི་ཀ་ནི་ང་ཏང་ཁུར་ལ་མི་བབ་ཟེར་ཁན་དེ་ན་མེམ་བར་ཅིག་ཁོ་རང་ནེ་གོ་ཤི་ཨེཊ་ཅོ་དེ་ལེ། ང་ཏང་ཨི་པྲོ་པོས་པོ་ང་ཏང་ཨེ་པེགས་ན་KDA ཕྱོགས་ནེ་ཡོང་མ་འོས་པ་ཧ་ལ་ལེ་དེ་ཀ་གུག་ཤི་མོ། ད་ཨིན་ན་དེ་ངས་དེ་ཡག་ཤིང་ཟེར་པིན་ཡ་ལེ། དེ་བོ་ཟེར་པ་མི་གུན་ནེ་དེ་བས་མ་ནེ་ཡང་མི་འདྲ་ཨ་ཟུག་ཤིག་ནེམ་འདུག་པ་ལེ། ཀི་ང་ཏང་ངས་ཟེར་པིན་གིབ་ཨེན་ཊེག་ཟེར་ཁན་ཅིག་ཡོང་ནོག་ཟེར་ཁན་ཅིག་ངས་ཟེར་པིན་ཡ་ལེ། ང་ཏང་གྲོགས་ལ་ཆ་ཟ་ནེ་ཁུ་ལེ་དིལ་ཀེ་ས་ཛེ་མི་ར་ལེ། དེ་རིང་ཨི་རན་ནང་ཨ་མི་རི་ཀ་ཉིས་ཀ་ནེ་ཉིས་ཀ་ནོར་ལ་ལ་ཐུག་སྟེ་ནོག་ལེ། མ་སྤེ་ར་ཏང་ཆ་ཟ་ནེ་ཧམ་ཁུ་ལེ་དིལ་སེ་ཇ་ར་ཧེ་ཟེར་མི་ར་ལེ། དེ་བོ་ནམ་སང་འདྲ་ཟེར་ར་ནོག་ཡ་ལེ། ང་ཏང་ཊེ་བུལ་ཀ་དུག་སང་ང་ལ་ཌི་མཱནཌ་བོ་སུ་ཡང་ཕངས་ཏེ་ཏང་མ་ནོག། ཊེ་བུལ་ཀ་དུག་སྟེ་གོ་མེན་ནི་ལ་ཀ་རྒྱལ་ལ་ཞིག་ཨི་སང་ཏག་ཞིག་ཏང་རྒྱུ་ཡོད་ན་བསམ་པ་ཏང་ཅེས་ནོག་པ་ལེ། དེ་ང་ཏང་མི་བོ་ལ་དྲི་ཅེས་ནོག་པ་ལེ། ཨི་ཟུག་ཞིག་ཨི་བོ་ཏང་མི་རུག་ཨི་བོ་ཏང་འདུག་ཁྱོ་ཞ་འགྲིག་ག་ཟེར་ཏེ་ང་ཞ་ཟེར་ཏེ་ནོག་པ་ལེ། ཁྱོ་ཞ་མི་མང་ལ་དྲིས་ཏེ་ན་ང་ཞ་ཐག་ཆད་མི་ཏང་ཟེར་ཏེ། དེ་བོ་ནོག། ཀ་ས་ཡང་དེ་ནེ་ང་ཏང་Voice of Buddhist Ladakh ཟེར་ཁན་འདི་ང་ཏང་སོ་སའི་ཊི་ཕོརམ་ཅོས་ཏེ་ནོག། ཁོང་སྟེཊ་པོ་བུ་དིསྟ་མའི་ནོ་རི་ཊི་ན་ཧི་དི་ན་མི་ནུག་ཟེར་ཏེ་ནོག། དེ་ནེ་ང་ཞ་རང་བུ་དིསྟ་ནམ་ས་རྒྱལ་ལ་ཆ་ཆ་སྟེཊ་ཧུཌ་རི་ཁི་ལབ་ཨིན་མོལ་ལོག། དེ་ཀ་ཅི་མོལ་ལེ། ད་དེ་བོ་ཡ་ལེ་ང་ཞའི་ནིང་སྤེར་ན་ང་ནང་པའི་ཚོགས་འདུ་སེ་དབུ་སྐྱོང་ནོག་ལེ། ཨེ་པེག་སི་ན་ཡོད་ན་དེ་བོའི་ཚུལ་ལ་ཡོངས་ཏེ་ནོག། ང་དེ་ཟུག་མི་བེ་ཀུབ་ཅིག་རང་མན་ཡ་ལེ། ཀི་ལ་དྭགས་སི་ནང་པའང་ལ་གནོད་ཅེས་ཤིག་ངས་ཌི་མཱནཌ་ཅོས། ཨོ་ངས་དེ་བ་ངས་རང་དྲིས་པ་ངས་ཐུགས་རྗེ་ཆེ་ཞུ་དེ་སྤེ་ར་བོ་ལེ། ཀ་ཞག་ག་ཐུག་ཨི་བོ་ཐག་ཆད་ཏངས་ལེ། ཀི་ཀར་གིལ་པ་ནང་ཉམ་པོ་པླེཊ་ཕོམ་ཅིག་ཅིག་ག་ཡོངས་ཏེ་ང་ཏང་སྟེཊ་ཧུཌ་ནང་སིགས་ཤེ་ཌུལ་ཌི་མཱནཌ་ཅོས་ཟེར་རེ་ཞག་ག་ནིང་ང་ནི་ཡོད་རང་མེད་པིན། ང་དེ་མི་ཊིང་ནང་མེད་པིན་ལེ། དེ་བོ་ཅང་ངས་ཌི་མཱནཌ་ནང་མན་པིན་ཅང་མན་པིན། ཚང་མའི་ཌི་མཱནཌ་ཅིག་ཨི་དུག་པ་སང་ན་ང་ཨེ་པེག་སི་མེམ་བར་ཞིག་སོང་པ་ང་ལ་མི་ཊིང་ནང་ཐག་ཆད་ཏང་ཁན་ཅིག་གི་ང་འོ་ཟེར་དགོས་པ་ལེ། ང་ཅིག་ཅིག་མི་འགྲིག་ཟེར་ཏེ་ཀ་ནི་འགྲིག་སོང་པ་ངས་དེ་བ་དེ་ཀ་ནེ་འོ་ངས་སིན་སི་ཡར་ལི་ངས་རྒྱབ་སྐྱོར་ཅོ་ཡོངས་པིན་ཡ་ལེ། ད་དེ་བ་སུ་མི་ཞིག་གི་ཅི་ཟེར་ན་ཟེར་ང་དེ་ཟུག་ཅིག་ས་མེད་ཡ་ལེ། ང་ཏང་སྤེ་ར་དྲང་པོ་ཨིན་སུན་མན་སུན་པོ་ང་ཏང་མི་མང་ལ་ཟེར་དགོས། ད་དེ་རྒྱབ་ནེ་ཅི་ཟེར་ར་སྤེ་ར་རྫུན་པ་ཅི་ཏང་དེ་ཚང་མ་ང་བིལ་ཀུལ་འཇིགས་ཁན་ནི་མི་ཡང་མན། ང་འཇིགས་སང་མེད། ང་མི་འདྲ་མི་འདྲ་ཅོས་ཏེ་ཁོ་ནེ་སོ་ཤལ་མི་ཌི་ཡ་ཀ་ཟེར་ར་ལང་ལྟར་མ་ནེ་ཕ་ལ་ཟེར་ང་དེ་རང་བིལ་ཀུལ་འཇིགས་ས་མེད་ང་མ་ནེ་ལེ། སུས་ཅི་ཟེར་ན་ཟེར། ང་ཨི་ཀུར་སི་ཀ་དུག་ག་ཅིག་ང་དེ་བོ་རྒྱུས་ཡོད་པིན་ཨི་ཟུག་ཟེར་རྒྱུ་ཡོང་ཅེས་ཨིན་ནོག་ཟེར་ཏེ། ཅི་ཞུ་ན་ངེ་ཞེ་རྒྱལ་རབས་པོ་ཚང་མ་གཟིགས་ས་ང་ཏང་ལགས་སེ་མན་ལེ། མ་ནེ་བསྟན་པ་ཞིག་ཁན་མ་ནེ་ཡོང་ནོག། དེ་ཟ་ནེ་ཨང་རེས་སི་ལ་ཕྱོགས་ཕྱོགས་གང་ང་རྒྱ་གར་རེ་ང་ཏང་རང་དབང་ང་ཕིའ་ནོལ་ཟ་ནེ་སོང་ང་ལེ། ཀ་ཚང་མ་མ་ནེ་རྡུད་ཅིག་མ་ནེ་ཡོང་ནོག་ཡ་ལེ། ལ་ཞིག་ཁན་ཅིག་མ་ནེ་ཡོང་ནོག་ང་ཏང་སོ་སའི་ཊི་ན། ཚང་མའི་སང་མི་མང་ཤོས་པའི་བསམ་པ་སལ་དགོས་ཤེས་ནོག་ཀ་བོ་སਹི་ཨིན་ད་ཀ་བོ་སਹི་མན་ད་ཟེར་ཏེ་ལེ། ཀ་ལེ་ཡང་ལི་ཌརས་ད་ཡང་རི་ལི་ཇི་ཡས་ལི་ཌརས་ཨིན་ནོག་པ་དེ་ནེ་ངེ་ཞེ་ཀུར་སི་བོ་མ་ནེ་མི་མང་ཚང་མའི་ ཨ་ཟུག་གི་ཀ་ཨིན་ནོག་པ་ལེ། ཀུར་སི་མ་ཝེ་ལིའུ་ཅན་ཧ་ལ་ལེ། ང་ཏང་ནང་རི་ལི་ཇས་སི་ཀ་ཟེར་རི་ལི་ཇས་ཉིས་ཀ་རི་ལི་ཇས་སང་ཧེ་ཌང་བཞུགས་སེ་ནོག་པ་ལེ། ཡང་ཁོ་ཡོད་པ་ཨེ་པེགས་སང་ཧ་ལ་ལེ། ཨི་ཙོགས་རིགས་དག་ས་ང་ཏང་ཀ་ལེ་ཀ་ཟུག་མོལ་ལ་མིམ་སི་རིགས་ཅོས་ཏེ། ཏེ་ནེ་ཀ་ཟུག་ཀ་ཟུག་ང་ཏང་སོ་སའི་ཊི་ནང་མ་ཨི་ཙོགས་ཤིག་མ་ཆ་ནོག་ལ། ཏེ་ཙོགས་སི་ཀ་ཀོན་ཌེམ་ཅོ་གོས་ཤེས་ཡ་ཏེ་ཙོགས་སི་ཀ་ཨི་ཙོགས་ཡོང་གོས་ཤེས་མ་ན་ལེ། ཏེ་བཞིན་ཅིག་ང་ཏང་ཨི་ཙོགས་རིགས་ཅོ་ཡིན་ན་ཨིན་ཌི་བི་ཇུ་ཨལ་ཁོ་རང་ཨ་ལག་སྤེ་ར་ནོག་ལེ། ཀུར་སི་ཀ་མི་ཞིག་བོར་ཁན་ནི་ཕར་ལ་ཏེ་བ་ང་ཏི་མ་ནེ་ཨ་ཟུག་རེས་པེཀ་ཅིག་མ་ནང་ཅོ་ནོག་པ་ལེ། ད་ཏེ་ཙོགས་སི་ཀ་མ་ནེ་ཅང་མི་ཟེར་ཅེས་སི་ཀ་ཡ་ཅང་ཀོ་མེན་མི་ཡོང་ཅེས་པེ་ཀ་ནང་ཏེ་ནེ་ཡང་སུ་ཞིག་ཅོ་ནང་ཏེ་བ་མོ་ཊི་ཝེ་ཤན་མ་ཐོབ་སྟེ་མ་ན་ལེ་ཀོ་ཤིན་ནི། ད་ཏེ་བོ་ད་ང་ཏང་ཨི་ཟུག་ཤིག་ནོག་ཡ་ལེ། དག་ས་སུ་ཞིག་གི་ཏེ་ཙོགས་སི་ཕྱག་ལས་ཤིག་མཛད་ད་ན་ལེ། ཏེ་བོ་མ་ནེ་བིལ་ཀུལ་ཀར་བ་ཅི་ཅོས་ཏེ་གོ་མ་ཆོད་ད་ཨུན་ལ་སིང་ཐུག་པ་ཏེ་ནེ་ཏེ་བོ་ཀ་བབས་ས་ནོག་ཡ་ལེ། ཡང་མ་གཏོགས་ཏེ་བོ་ཅོས་པའི་ཀ་ཅང་ཁོ་དོན་དག་ཅིག་སྒྲུབ་ཅེས་མ་ནེ་ཡོད་མེད་ཀྱག་པ་ལེ། ཏེ་བོ་ཅོས་པའི་ཀ་ལ་རྒྱ་ཞིག་སྒྲུབ་ལིང་ཟེར་ཅེས་ཤིག་མ་ནེ་མེད་ཀྱག་པ་ལེ། ཏེ་ཙོགས་མ་ནེ་ཡོང་ཅེས་ནོག་ལེ། མ་ག་ཏེ་ན་མི་ཨུན་ལ་བསམ་པ་སལ་གོས་ཤེས་ཨིན་ནོག། དུས་ཤིག་ལེབ་བ་ཅན་པོ་དུས་ཤིག་ལེབ་བ་ཅན་པོ་ཁྱོད་རང་ཏེ་ཅོས་ཁན་པ་ཏེ་ནེ་ཁྱོད་རང་ཇབ་བཏང་གོས་ན་ཅི་བཏང་ཅེན་པོ་ཁོ་བསམ་པ་བཏང་སྟེ་ཏེ་ནེ་དག་ས་དུ་བར་འགྲོ་ཉེ་རང་ལེ། ཨིན་ན་ཟུག་ག་གཏོང་བ་ནོག་པ་ཡ་ལེ། དག་ས་ཨ་ཅེ་ལེ་ཞུ་ཁན་བོ། ཏེ་སྤེ་ར་སོང་དུ་ནོག། ང་ཏང་མི་ཚང་མས་ང་ཏང་མི་འདྲ་མི་འདྲ་ཅོ་རུ་ཀ་འོན་ང་ཏང་ཕེག་ཨེ་ཀའུན་ཊ་གྱུར་ཏེ་མང་པོ་ང་ཏང་ཟ་ར་མཐོང་འདུག་ཧ་ལ་ལེ། ད་ཏེ་འོན་ཏེ་འདུག་པ་ང་ཏང་ཨིན་ན་ཟུག་ག་ང་ཏང་ཌི་མཱན་ཌི་སྐོར་ལ་ཟེར་ཁན་ཅིག་ཡོད་ན་ང་ཏང་གཞུང་གོར་མེན་ཡོད་ན་ང་ཏང་ཨིན་ན་རུ་ཨེཌ་མི་ནི་སི་ཊྲེ་ཤན་ཡོད་ཁན་ཚང་མ་ཁོང་ན་རྒྱུས་ཆ་རུ་ཨི་ཐུ་ཨི་ཟེར་འདུག་ཧེ་ཟེར་ཁན་བོ་ཅི་ཟེར་ན་ང་ཏང་ལ་དྭགས་ས་ཌི་མཱན་ཌི་ཅོ་ཁན་ནི་ཅང་ཕེག་ཨེ་ཀའུན་ཊ་ཡུས་ཅོ་མེད་ནོག། ཨི་མི་འོན་ཀ་འོན་ང་ཏང་ཕེག་ཨེ་ཀའུན་ཊ་ང་ཏང་ཅོས་ཏེ་ང་ཏང་ཏེ་འོན་མ་ན་ཁུ་ལ་ཆུར་འདུག་པ་ཡ་ལེ། ཁོང་ནི་ཅི་ཅོ་ན་ཅོ་ན་མ་ན་གོར་མེན་ཊ་སི་ཊིག་ཨེག་ཤན་ཅིག་ནན་ནན་ན་མིན་ཡ་ལེ། ཏེ་བོ་མི་ནན་ཅེས་པོ་ཨེ་པེགས་ནང་ཀེ་ཌི་ཨེ་ང་ཏང་ཅང་སྐྱོན་ཅིག་མ་ནོག་ཅི་ཟེར་ན་ང་ཏང་ཀམ་པི་ལེན་ཅིག་བཏང་ནོག། སུ་ཞིག་ཨིན་ན་ཀམ་པི་ལེན་ཅིག་བཏང་ང་ཡུ་ཆ་རུ་ཨ་ཆ་རུ་ཟེར་ཁན་བོ་མ་ཨིན་ན་མེན་ཁག་པོ་ནོག། ང་ཏང་ཨེཌ་མི་ནི་སི་ཊྲེ་ཤན་ནི་ཨི་ཙོགས་སོང་ནི་ཀ་ཀ་ཟོར་དགག་བྱ་ལྟ་ཟེར་ཁན་བོ་མ་ཏེ་བོ་དག་ས་ཚུགས་པ་ཆ་མ་ནི་བིལ་ཀུལ་ལི་ཐོན་མུག་ལེ། ད་རུང་ཀ་མིའུ་ནལ་སྤེ་ར་མ་བཏང་ཟེར་འདུག། ཀ་མིའུ་ནལ་སྤེ་ར་ང་ཏང་ཡོང་མ་དགོས་ཟེར་འདུག། མར་ཕེག་ཨེ་ཀའུན་ཊ་ཚང་མའི་ཀ་ན་ཀ་མིའུ་ནལ་སྤེ་ར་མེད་བཏང་མེད་འདུག་ལེ། ཏེ་བོ་ནི་ཀ་ཨེག་ཤན་མ་ན་ཆ་མེད། ཨི་ཀ་ན་ང་ཞ་ཙོགས་ཤིག་ཅི་ཏོང་ཞིག་ཟེར་རེད་ན་ཡ་ཀ་མིའུ་ནལ་སྤེ་ར་བཏང་འདུག། ཨི་ཀ་ང་ཏང་ད་ཕེག་བཏང་སོང་ཟེར་པ་སང་ཡ་ཆོད་ཡ། བ་ཀི་ཕེག་ཨེ་ཀའུན་ཊ་ནི་ཁོང་ནི་ཅང་ཨེག་ཤན་ཅིག་ནན་ན་མི་ཏེ་བོ་ན་ཁུ་ལ་ཆུ་ཏུ་ང་སུ་ཞིག་ན་ཨི་བི་པི་ཨེལ་ཟེར་ཁན་ནང་ཏེ་ན་འོ་ན་ཀ་མིའུ་ནལ་སྤེ་ར་ཞིག་ཡང་བཏང་འདུག། མ་འགྲིག་ཚུགས་པ་ཅང་ཙོགས་ཅེས་ཤིག་མ་ན་མ་ནོག། དེ་ཡག་ང་མི་འདྲ་མི་འདྲ་འདྲི་ཁན་བོ་ངས་ཀམ་པི་ལེན་ཅོས་པིན་ཡ་ལེ་པུ་ལིས་ལ་ཤོད་ད་ལེ། ཏེ་ནེ་ཀ་ནེ་ཨོ་རི་ཇི་ནེཊ་སོང་། ཏེ་བས་ངས་ཨེཌ་མིན་ཚང་མ་ངས་ཕིངས་ཏེ་བཏང་སྤིན་ལེ། ཨེཌ་མིན་ཚང་མའི་མིང་བཏང་སྤིན། ཤོད་ད་ལེ། ཏེ་ན་ང་ད་ངས་དེ་རིང་ཟེར་ཏང་ཅིག་ཅིག་གི་ཀུན་ཟེར་སང་འདུག་ལེ་ཨེཌ་མིན་ཅིག་ཅིག། དེ་རིང་ཁོ་གུན་ལ་ཅི་ཏོང་མི་འདྲ་མི་འདྲ་རིག་ཅོས་ཏེ་ཕིངས་ཏེ་འདུག་པ་ཡ་ལེ། ཏེ་བ་ཁོ་ནེ་ཌི་ཕེ་མེ་ཤན་ཀེས་བཏང་སྟེ་འདུག་ལོ། ཏེ་ནེ་ང་ཌི་ཕེམ་ཅོས་ཟ་ནེ་ཉེ་རང་ཏེ་ན་ཏེ་གུན་ལ་ཀ་ཟུག་བ་འདི་ཅུག་སྤིན་ཟེར་པ་ཨེཌ་མིན་ནེ་ཕ་རས་མ་ནོག་ལེ་མན་ཁན། དོན་དག་མེད་ཁན་འདི་ཡོད་ན་ཏེ་ཅབ་དགོས་པ་ལེ། དེ་རིང་ཁོ་རང་ཀ་ཡོང་བ་ཅིག་ད་ཁོང་ནེ་ཟེར་ར་ནོག་ཨིའུ་མན་ཁན་སོང་ཏོག། ཏེ་བོ་ང་ལ་བསམ་པ་སལ་དགོས་སོ་ནོག་ལེ། ཏེ་ན་ང་ཏེ་ན་ཏྲ་ལེ་མི་ཞིག་ཀྱང་ཀ་འདུག་ཨེཌ་མིན་ནི་ནང་། སྐྱོད་པ་སང་ན་ཏེ་ཁོ་གུན་ལ་ཏེ་ནེ་པུ་ལིས་སི་ཨེག་ཤན་ནང་ནེ་ན་མི་རུག་ཡ་ལེ། ངའི་མིང་བོ་ཚང་མ་ཕིངས་ཏེ་བཏང་སྟེ་དེ་རིང་ཚུགས་པ་ཅང་ཨེག་ཤན་མེད་ནོག།